အယံ ဘဒန္တာ လွဉ်မုန်နုဲင်းဗွေႏသင်ꩻ သဝ်ဟန်ႏနီဝါစာꩻခိန်ႏခါလဲ့ နီနာရီလဲ့ ဂေါတမတဲင်တွော့ꩻ တောလန်ꩻတာႏ တသေငါခိန်ႏခါ မွူးလာဗွေႏတွင်ꩻ တန်ႏကျပ်ဗွေႏလင် တနာနမဲန်ႏဖြား သင်ꩻသီးတကာႏမူႏတွမ်ႏခေါ်တဲ့ ဗွေႏတယောဘောတွမ်ႏညာ ခွိုင်ꩻခါတနွောင်ꩻသာ နာရန်ႏငါ ခွိုင်ꩻခါတနွောင်ꩻသာ နာတန်ႏတန်ႏ ဟန်ႏနီယောတွမ်ႏ ဝိပဿနာ ဟန်ႏနီယောတွမ်ႏ ဝိပဿနာ လန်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 လဲ့ဗွေႏ တေတွမ်ႏတန်ႏ တန်ႏတွမ်ႏပီ နိသယောနဝ်ꩻ တွမ်ႏတဲ့တဝ်းတန်ႏတဝ်းတလမ်းတဲ့ ပစ္ယံ တေတွမ်ႏဟိုပေါင်းတဲ့တန်ႏ သုနက္ခတ္တံသုမင်္ဂလံကရောဒျာႏ မင်္ဂလာႏတရာꩻကလွဉ်ဒါႏနဝ်ꩻအတွိုင်ꩻ ဟန်ႏသနီꩻတန်ယိုနဝ်ꩻ ထွာလွေꩻ နက္ခတ်ဟဝ်အခါနီꩻ လာတန်ကျုံလာဗွေ အကျောင်ꩻပြုသော် ဗွေႏမျတ်ဘုရာꩻထင်ႏဆပ် ထင်ႏခေါ်ချာဗွေႏကေꩻဇူꩻ သဝ်တဲင်တန် လိုꩻတနင်ခမ်း ထွူဖြီꩻစီနီꩻ ဆပ်ဗွိုန်မွိုးဗွေႏကေꩻဇူꩻထွူသွူတဲင်တွော့ꩻ ကြွလင်ချာလိုꩻခမ်း နဝ်ꩻမꩻသမလွေꩻ အဘိဓမ္မာအခါတော်မွူးနီꩻ မွူးနီꩻထွူမွူးနီꩻမျတ်လာ နက္ခတ်ဟဝ် နဟန်ႏသနီꩻတန်ယိုအခါလဲႏအယံတွင် ပေါကထွာလင်ဒါႏ သောင်အလူႏဒျာႏကား ထီအလူႏဒျာႏကား အလူႏဒျာႏကား အစွိုးစွိုးအမျိုꩻမျိုꩻ အဒါႏတဝ်း နေတွမ်ႏစေတနာ နေတွမ်ႏသထာꩻ နေတွမ်ႏပညာ ဗွာဗွာပါပါ အွဉ်ႏဆငါတဲင် ဗုဒ္ဓတဗ္ဗုသမ္မာ တေဇဝန္တော ဓမ္မတဗ္ဗုသာ မဟာပညာဝန္တော သံဃတဗ္ဗုသာ မဟာဘောဂဝန္တော ဗုဒ္ဓတအကျင်ꩻခါတီႏခြောင်ကို သယူႏလဲ့မက အာငါနီဗွေႏမျတ်ဘုရာꩻပွင်ꩻလဲ့သွူ အဆူဆူ ဆူ မာꩻကတတ်အလိုꩻ ဟံႏဖြားလဲ့ မနောဇာ နီတဗေႏညူးတန် နီဗွေႏမျတ်ဘုရာꩻအကုန်သော အကျေꩻဇူꩻတော်ဖုံႏယိုနဝ်ꩻ ဖိုးသာ နီတကာႏခွုမ် ဟိုခွန်နမ်းသီး နေဒေါမ်နမ်းသာႏ ကောက်ထီ မေလွေꩻနွို့ချာခါ သိင်ရောင်သိင်ဟာ ဟရေဟရ မန်းသမျဖုံႏယိုနဝ်ꩻ ရေရောထင်ႏ သဗ္ဗညုတ နီဗွေႏမျတ်ဘုရာꩻတဲင် ကပူဇော်ကရူꩻ သေဗာဒါႏ အကျိုꩻတရာꩻဖုံႏနဝ်ꩻ မာꩻတေသဝွန်တော နီတကာႏခွုမ် ဟိုခွန်နမ်းသီး တွိုႏစံႏကျိုꩻမုဲင် ဘဝမုဲင် ဗာႏမုဲင် တရိုꩻတဝ်း ဖုံႏတန်ခို ဩဇာအာဏာ အနုဘော် အီတန်ကရိုꩻဒါႏ အကျိုꩻ လလင်ဗာႏ အမန်းသွူ။ သာမတ ဗွေႏမျတ်ဘုရာꩻ ကဟော်ꩻဖော်ကဗွောင် ဖွားကကုဲင်သေခါဒါႏ ဓမ္မက္ခဏာ သတ်ဆောင်ပိုင်လိတ် နိဗ္ဗာန်အမတ ဓမ္မက္ခဏာတရာꩻ ဖုံႏလွဉ်လွဉ်နုဲင်းယိုနဝ်ꩻ နီတကာႏခွုမ် ဟိုခွန်နမ်းသီး ပူဇော် ကရိုꩻသေကနာႏ ကကံကျင်ဗာႏဒါႏ အကျိုꩻမင်္ဂလာနုဲင်းယိုနဝ်ꩻ မဟာပညာဝွန်တော နီတကာႏခွုမ် ဟိုခွန်နမ်းသီး တွိုႏစံႏကျိုꩻမုဲင် ဘဝမုဲင် ဗာႏမုဲင် တရိုꩻတဝ်း ထသေခဒါႏ ဉာဏ်ပညာ ကူစွိုးစွိုး ဟဲအီလဲ အီဗွိုန်ပီသဲင်နုဲင်းသျင် သာရိပုတ္တရာꩻ ကရိုꩻဒါႏ ထသေခဒါႏ ထလင်မာꩻ လလွဉ်ဗာႏ အကျိုꩻနဝ်ꩻ လဲ့သင် သင်္ခါတာ သဗ္ဗညုတ သင်္ခါရိယံ သင်္ဃံ ကရိုꩻဒါႏ သံဃာတော် ဂုဏ်တော် ကျေးဇူးတော် မေတ္တာတော် ဖုံႏယိုနဝ်ꩻ ပူဇော် နီတကာႏခွုမ် ဟိုခွန်နမ်းသီး နေဒေါမ်သင်္ကန်ꩻကျောင်ꩻတသီး ပစ္စည်းနိဗ္ဗာန် ပစ္စည်းလစ်ဘီတဲင် ကထောက်ပံ့ ကဆွဲကမ်း ကလူႏကတန်ထင်ႏဗာႏဒါႏ အကျိုꩻတရာꩻဖုံႏစယိုနဝ်ꩻ မဟာဘောဂဝွန်တော နီတကာႏခွုမ် ဟိုခွန်နမ်းသီး မိဉ်ႏသဲင်ထွာလိုꩻ မိဉ်ႏသဲင်ကျိုꩻ မနုဿ ကရိုꩻတနဝ်ꩻလဲ့ လောကုတ္တရာရတနာနဝ်ꩻ သွူမကင် လောကီရတနာ ကရိုꩻဒါႏ ဘုဖနသေဆင် လွဉ်ခံဥစ္စာပစ္စည်းဖုံႏယိုနဝ်ꩻ ဟဲအီသဲင်လွိုင်ꩻ ဟဲအီသဲင်ခွေ အီသဲင်ခရာႏ ကရိုꩻဒါႏ အကျိုꩻတရာꩻဖုံႏနဝ်ꩻ နီတကာႏခွုမ် ဟိုခွန်နမ်းသီး အီလလင်ဗာႏ အမန်းသွူ။ နဝ်ꩻလွုမ်ꩻမကာႏ ဟန်ႏသနီꩻတညိုနဝ်ꩻ အကျောင်ꩻကျိုꩻလွေꩻတောင်း အဘိဓမ္မာ အခါတောမွူးနီꩻတဲင် နီတကာႏခွုမ် ဟိုခွန်နမ်းသီး ကထုံႏကျံႏ ကစို့ရောမ် ကလလလဲဉ်းဒါႏ ရွဉ်ခံဥစ္စာပစ္စည်းဖုံႏယိုနဝ်ꩻ ထလောကမုꩻ အင်္ဂါသုသချာတဲင် နေဒေါမ်စေတနာ သဒ္ဓါတရာꩻဘွာꩻဘွာꩻ ကလူႏကတန်ငါထင်ႏဗာႏဒါႏ ဒါနကထုတ်လွေꩻဗာႏ သီလကပွားများဗာႏဒါႏ ဘာဝနာ ကလူႏဝိဇာကဗာႏဒါႏ ဖူးဝေးဘောဘောညာညာ သွဉ်ပန် ဟရေဟရ သံဃဒါနကုသိုလ်ကံ စေတနာ ကမ္မပါဖရာ ဝေယျာဝစ္စ တရာꩻ ဝေယျာဝစ္စ အသံဃံ ဝေယျာဝစ္စ ကရိုꩻဒါႏ ဝေယျာဝစ္စ ကုသိုလ်ကံအား စေတနာအကျိုꩻ အစွိုးစွိုး အမျိုꩻမျိုꩻဖုံႏယိုနဝ်ꩻ မာꩻဗာႏထူႏလွေꩻဗာႏလဲဉ်းသွူတဲင် ထာꩻနီတကာႏခွုမ် ဟိုခွန်နမ်းသီး နမ်းလောင်းကိုထီ ကာယကံမြောက်လဲ့ ယံကရီး ဝစီကံမြောက်လဲ့ ယံကခေါ် မနောကံမြောက်လဲ့ ယံကကံ သျင်ကလျာယသ စွုမ်ႏဖြာꩻဖြာꩻသွူတဲင် အာယု ဝဏ္ဏ သုခ ဗလ ပဋိပန္န ကစစွဉ်ႏဒါႏ အကျိုꩻတရာꩻဖုံႏနဝ်ꩻလဲ့ ယံဖေႏနေးကလ ယံဖေႏနေးခမ်းစာႏ ချမ်းသာဗာႏသွူတဲင် ခါꩻတေႏစစွဉ်ႏဒျာႏ ဟန်ႏသနီꩻယို မာꩻတငါလိုꩻမာꩻဖေႏစာႏ ကူကဝင်ꩻတဲ့ အဆံႏဖေႏနေးကဖေႏ အဆံႏဖေႏနေးကရော့ လွိုꩻတွိုင်ꩻတဲ့ ဖေႏနေးကထွာ ငါတွိုင်ꩻတဲ့ ဖေႏနေးကအောင် နဝ်ꩻလွုမ်ꩻမကာႏ နီတကာႏခွုမ် ဟိုခွန်နမ်းသီး ပါရမီမိဉ်ႏကွေး ပါရမီမိဉ်ႏဖြား တနီꩻခါသွူနဝ်ꩻ ကွပ်ပွိုးစွဉ်ႏဒျာႏ ကုသိုလ်ကံအား ပါရမီစွေကံပင်တသွင်သွူတဲင် မဂ္ဂလဖိုလ်ဉာဏ် နိဗ္ဗာန်ချမ်းသာသွူနဝ်ꩻ ယိုယိုသာသာ ယံဖေႏနေးကလ ယံဖေႏနေးကတွိုႏဗာႏ ခန်ဝင်ꩻကွိုꩻနယ် ဟန်ႏသနီꩻ အဘိဓမ္မာ အခါတောမွူးနီꩻအကို ပော့ကထွာဒါႏ အလူႏတရားကား နီတကာႏခွုမ် ဟိုခွန်နမ်းသီးယာ လိုꩻအသဖုံႏ အားလုံးပြင်ဝေး။ သာဓု သာဓု သာဓု။ အဟံ ဘန္တေ တိသရဏေန သဟ ပဉ္စသီလံ သမာဒယဿာမိ အနုဂ္ဂဟံ ကत्वा သီလံ ဒေထ မေ ဘန္တေ။ ဒုတိယံပိ အဟံ ဘန္တေ တိသရဏေန သဟ ပဉ္စသီလံ သမာဒယဿာမိ အနုဂ္ဂဟံ ကत्वा သီလံ ဒေထ မေ ဘန္တေ။ တတိယံပိ အဟံ ဘန္တေ တိသရဏေန သဟ ပဉ္စသီလံ သမာဒယဿာမိ အနု နုဂ္ဂဟံ ကत्वा သီလံ ဒိဋ္ဌာမိ ဘန္တေ။ ယမဟံ ဝဒါမိ သံဝါဒေထ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ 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 ဗုဒ္ဓံ သရဏံ ဂစ္ဆာမိ။ ဓမ္မံ သရဏံ ဂစ္ဆာမိ။ သံဃံ သရဏံ ဂစ္ဆာမိ။ ဗုဒ္ဓံ သရဏံ ဂစ္ဆာမိ။ ဓမ္မံ သရဏံ ဂစ္ဆာမိ။ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ။ ဒုတိယံပိ ဓမ္မံ သရဏံ ဂစ္ဆာမိ။ ဒုတိယံပိ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ။ ဒုတိယံပိ ဓမ္မံ သရဏံ ဂစ္ဆာမိ။ ဒုတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ။ တတိယံပိ ဓမ္မံ သရဏံ ဂစ္ဆာမိ။ တတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ။ တတိယံပိ ဓမ္မံ သရဏံ ဂစ္ဆာမိ။ တတိယံပိ သံဃံ သရဏံ ဂစ္ဆာမိ။ တိသရဏဂမနံ ပရိပုဏ္ဏံ။ ပါဏာတိပါတာ ဝေရမဏိ သိက္ခာပဒံ သမာဒိယာမိ။ ပါဏာတိပါတာ ဝေရမဏိ သိက္ခာပဒံ သမာဒိယာမိ။ အဒိန္နာဒါနာ ဝေရမဏိ သိက္ခာပဒံ သမာဒိယာမိ။ အဒိန္နာဒါနာ ဝေရမဏိ သိက္ခာပဒံ သမာဒိယာမိ။ ကာမေသု မိစ္ဆာစာရာ ဝေရမဏိ သိက္ခာပဒံ သမာဒိယာမိ။ ကာမေသု မိစ္ဆာစာရာ ဝေရမဏိ သိက္ခာပဒံ သမာဒိယာမိ။ မုသာဝါဒါ ဝေရမဏိ သိက္ခာပဒံ သမာဒိယာမိ။ မုသာဝါဒါ ဝေရမဏိ သိက္ခာပဒံ သမာဒိယာမိ။ သုရာမေရယမဇ္ဇပမာဒဋ္ဌာနာ ဝေရမဏိ သိက္ခာပဒံ သမာဒိယာမိ။ သုရာမေရယမဇ္ဇပမာဒဋ္ဌာနာ ဝေရမဏိ သိက္ခာပဒံ သမာဒိယာမိ။ ဣဒံ မေ ပုညံ။ ဣဒံ မေ ပုညံ။ အာသဝက္ခယံ။ အာသဝက္ခယံ။ ဝဟံ ဟောတု။ ဝဟံ ဟောတု။ ဣဒံ မေ ဒါနံ။ ဣဒံ မေ ဒါနံ။ ဣဒံ မေ သီလံ။ ဣဒံ မေ သီလံ။ ဣဒံ မေ ဘာဝနံ။ ဣဒံ မေ ဘာဝနံ။ ကောဍိညန္နဿ။ ကောဍိညန္နဿ။ ပစ္စယော။ ပစ္စယော။ ဟောတု။ ဟောတု။ က ကအဝ်ႏဒါႏ သတ္တဝါ။ က ကအဝ်ႏဒါႏ သတ္တဝါ။ ယံ ကံ လောကာရံ ယံ ခွါ။ ယံ ကံ လောကာရံ ယံ ခွါ။ နမ်းသာချမ်ꩻသာ ယံ အဝ်ႏဩ။ နမ်းသာချမ်ꩻသာ ယံ အဝ်ႏဩ။ သွဉ်းသီးမေတ္တာ နီလမ်းပါ။ သွဉ်းသီးမေတ္တာ နီလမ်းပါ။ သာယာငြိမ်သက်ဩ။ သာယာငြိမ်သက်ဩ။ သွဉ်းသီးမေတ္တာ နီရတ်ရာ။ သွဉ်းသီးမေတ္တာ နီရတ်ရာ။ သာယာငြိမ်သက်ဩ။ သာယာငြိမ်သက်ဩ။ သွဉ်းသီးမေတ္တာ စွတ်ခမ်းဖါ။ သွဉ်းသီးမေတ္တာ စွတ်ခမ်းဖါ။ သာယာငြိမ်သက်ဩ။ သာယာငြိမ်သက်ဩ။ နီလိုꩻချမ်ꩻချမ်ꩻ ထန်းခွီဝါ။ နီလိုꩻချမ်ꩻချမ်ꩻ ထန်းခွီဝါ။ ယံ ကံ လွတ်သက်ဩ။ ယံ ကံ လွတ်သက်ဩ။ တိသရဏေန သဟ ပဉ္စ သီလံ ဓမ္မံ သာဓုကံ ကत्वा အပ္ပမာဒေန သမ္ပာဒေထ။ သာဓု သာဓု သာဓု။ အောင်ဝေး။ နဝ်ꩻမꩻ ကောဂထာဒါႏ နီဗွေႏဆရာႏ နီဗွေႏသံဃာႏတော်သီး ဖုံႏဗွေႏအဝ်ႏ။ နဝ်ꩻမꩻ ဟန်ႏသနီꩻတန်ယိုနဝ်ꩻ နီတကာႏခွန်ဘုန်းခွန်နင်ꩻသီးတဲ့ ထူႏရေꩻကုသိုလ် မာꩻလွေꩻဒါန သီလ ဘာဝနာကုသိုလ်တဲ့ ထူႏရေꩻလဲဉ်းသွူတဲင် ကောဂထာဒါႏ နီတကာႏခွန်ဘုန်းခွန်နင်ꩻသီးတဲ့ ခြွိုင်ႏခြွိုင်ႏသန်သန် ချမ်ꩻချမ်ꩻသာသာ ဖေႏနေးကထွာ လိုမ်းမာꩻထုံႏကျမ်းတဲ့ ယံဖေႏနေးကပေါင်းတဲင်တွော့ꩻ နီတကာႏကို ဟိုသီးအတွက်တာႏ ကစွတ်တွမ်ႏ ကကော့မောင်ꩻဒါႏ မေတ္တာထီ မေတ္တာဖါဖုံႏစဲ့ယိုနဝ်ꩻ ကောဂထာဒါႏ နီဗွေႏသံဃာႏတော်သီး ရပ်ဖတ်ပုပ္ပသလံ ဖေႏသွော့အကျောင်ꩻ သေသာလိုꩻသေသေ ဖြောဝ်းလောင်းနုဲင်းနဝ်ꩻသွူတဲင် နဝ်ꩻမꩻ ယိုကို ဝွေꩻသီးမိဉ်ႏရိုꩻ ဖေႏနုဲင်းမုဲင်ꩻနဲတဲင် ယိုနဝ်ꩻ ဝွေꩻသီးသံဃာႏသီး ရပ်ဖတ်ပုပ္ပသဖေႏမေတ္တာတဲင်တွော့ꩻ ဗွေႏစံႏဒေါ့ꩻနေ ဖြစ်ချီပင်ငါမသွူ။ တွော့ꩻဗွေႏမျတ်ဘုရားကျိုးနဝ်ꩻ ဗွေႏမျတ်ဘုရားအုံဟဝ်တဝ်း၊ ဗွေႏမျတ်ဘုရား အုံဟဝ်တဝ်းနဝ်ꩻ သုဒ္ဓမထေရ် ရွတ်ဖတ်ပူဇော်ဖေႏ ဗောဇ္ဈင်္ကသုတ် ပရိတ်မေတ္တာနဝ်ꩻ နဝ်ꩻမꩻ မေတ္တာသီးအမျိုꩻယိုနဝ်ꩻ နီမိဉ်ႏမျင်ꩻလꩻမေတ္တာနဝ်ꩻတဲ့ ဝင်ꩻကပို့ ဝင်ꩻကပသာဖေႏသွူနဝ်ꩻ နီတကာႏကိုယ်စီ အဝ်ႏလိုႏ နေထူႏသွူနဝ်ꩻ။ နဝ်ꩻတဗာႏ နဝ်ꩻမꩻ နုဲင်းကိုစံအနေႏနဝ်ꩻ နီတကာႏကိုယ်စီ တွမ်ႏရွတ်လွဉ်မွိုန်းတဝ်း မွေးရွတ်လွဉ်မွိုန်းတဝ်း နေနာႏထူႏ ရွတ်ဖေႏသံဃာသီး ကရွတ်ဖတ်ကပို့ပသာဖေႏ နီတကာႏကိုယ်စီနဝ်ꩻ ဝွေꩻမျတ်ဖရာꩻနမ်းကိုတဲ့ သီးမွိုန်းတဲ့ အမာꩻတမုဲင်နဝ်ꩻ နေနာႏထူႏမွေး နေနာႏထူႏသုဒ္ဓ ဝွေꩻမျတ်ဖရာꩻတပဲ့ ကထွာဒါႏ သုဒ္ဓမထေရ် ကရွတ်ဖတ်ကပို့ပသာဖေႏဒါႏမေတ္တာနဝ်ꩻ ဝွေꩻမျတ်ဖရာꩻ ရိုꩻသီးသီး နေထူႏနဝ်ꩻ ယိုတဲ့ နီတကာႏကိုယ်စီနဝ်ꩻ မိဉ်ႏလꩻမေတ္တာ ထီမိဉ်ႏလꩻမေတ္တာ ထီစွူနဝ်ꩻမဉ်ꩻတဲ့ ရိုꩻရိုꩻသီးသီး နေနာႏသွူ။ နဝ်ꩻမꩻ ကထွာဒါႏ ဝွေꩻသံဃာသီး ရွတ်ဖတ်ပူဇော်ဖေႏသွူ။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayambhadantā. Dhammassavanakālo ayambhadantā. Dhammassavanakālo ayambhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yathānubhāvato yakkhaṇīva dassenti bhīsanaṃ, yepi cevānuyuñjanto rattindivaṃ passantīto, dukkhaṇūpatimutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantattha sampādābhidhammissa, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho, na ca khuddamācare kiñci yena viññū pare upavadeyyuṃ. Sukhino vā khemino hontu, sabbasattā bhavantu sukhitattā. Ye keci pāṇabhūtatthi, tasā vā thāvarā vā anavasesā, dīghā vā ye vā mahantā, majjhimā rassakā aṇukathūlā, diṭṭhā vā ye vā adiṭṭhā, ye vā dūre vasanti avidūre, bhūtā vā sambhavesī vā, sabbasattā bhavantu sukhitattā. Na paro paraṃ nikubbetha, nātimaññetha katthaci na kiñci, byārosanā paṭighasaññā, nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evame sabbabhūtesu, mānasaṃ bhāvaye aparimāṇaṃ. Mettañca sabbalokasmiṃ, mānasaṃ bhāvaye aparimāṇaṃ. Uddhaṃ adho ca tiriyañca, asambādhaṃ averamasapattaṃ. Tiṭṭhaṃ caraṃ nisinno vā, sayāno yāvatāssa vitamiddho. Taṃ te adhiṭṭheyya, brahmametaṃ vihāramidhamāhu. Diṭṭhiñca anupagamma, sīlavā dassanena sampanno, kāmesu vineyya gedhaṃ, na hi jātu gabbhaseyya punareti. Itipi so bhagavā arahaṃ sammāsambuddho, vijjācaraṇasampanno sugato lokavidū, anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo, sandiṭṭhiko akāliko ehipassiko opaneyyiko, paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno ယာနိဒံ စတ္တာရိ ပုရိသယုဂာနိ အဋ္ဌ ပုရိသပုဂ္ဂလာ၊ ဧသ ဘဂဝတော သာဝကသံဃော အာဟုဏေယျော ပါဟုဏေယျော ဒက္ခိဏေယျော အညစလိကရဏီယော အနုတ္တရံ ပုညက္ခေတ္တံ လောကဿာ။ ဧဝံ ဗုဒ္ဓံ တရတနံ ဓမ္မံ သံဃေဿ ဘိက္ခဝော ဘယံ ဝါ သဘ္ဗေ သတ္တာ ဝါ လောမဟံသော န ရုဿတိ။ ယန္ဒြု နိဗ္ဗိန္ဒံ အဝမင်္ဂလေဿ ယော သာမဏပော သကုဏဿ တ္တော ပါပကော ဒုဒ္ဒုဗ္ဘိနံ အဂန္တံ ဗုဒ္ဓါနုဘာဝေန ဝိနာ ဂမေတု။ ယန္ဒြု နိဗ္ဗိန္ဒံ အဝမင်္ဂလေဿ ယော သာမဏပော သကုဏဿ တ္တော ပါပကော ဒုဒ္ဒုဗ္ဘိနံ အဂန္တံ ဓမ္မာနုဘာဝေန ဝိနာ ဂမေတု။ ယန္ဒြု နိဗ္ဗိန္ဒံ အဝမင်္ဂလေဿ ယော သာမဏပော သကုဏဿ တ္တော ပါပကော ဒုဒ္ဒုဗ္ဘိနံ အဂန္တံ သံဃာနုဘာဝေန ဝိနာ ဂမေတု။ ဒုက္ခပဿဿ နိဒုက္ခာ ဘယပဿဿ နိဘယာ ရောဂပဿဿ နိရောဂာ ဟောန္တု သဗ္ဗေပိ ပာဏိနော။ ဧတ္တာဝတဿ အမေဟိ သမ္ပဒံ ပုညသမ္ပဒံ သဗ္ဗေ ဒေဝါနုမောဒန္တု သဗ္ဗသမ္ပတ္တိသိရိယာ။ ဒါနံ ဒဒန္တု သဒ္ဓါယ သီလံ ရက္ခန္တု သဗ္ဗဒါ။ ဘာဝနာဘိရတာ ဟောန္တု ဂစ္ဆန္တု ဒေဝတာဂတာ။ ဗုဒ္ဓဗလပတ္တာဘိသေကနေဿ ယံ ဗလံ အရဟတာနဿ တေဇေန ရက္ခံ ဘန္ဓာမိ သဗ္ဗသော။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဗုဒ္ဓါနုဘာဝေန သဒါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဓမ္မာနုဘာဝေန သဒါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗသံဃာနုဘာဝေန သဒါ သုခီ ဘဝန္တု တေ။ သဗ္ဗေန္ဒြိယော ဝိဝဇ္ဇန္တု သောကောရောဂော ဝိနဿန္တု။ မာ တေ ဘဝန္တန္တရာယာ သုခီ ဒီဃာယုကော ဘဝ။ အဘိဝါဒနသီလဿ နိစ္စံ ဝုဍ္ဎာပစာယိနော။ စတ္တာရော ဓမ္မာ ဝဍ္ဎန္တိ အာယု ဝဏ္ဏော သုခံ ဖလံ။ သာဓု သာဓု သာဓု။ ဟဝ်ကုဲင်နာꩻတရာꩻနဝ်ꩻ ကားသီး အလုံသမားသီး တရွော့ꩻနုဲင်း တရွော့ꩻနုဲင်း။ အသုန်းဆောင်ႏငါ အမလဲတဲ့ သူနာ်ကရိုꩻ။ အံႏဗာႏသားတဲ့ အဝ်ႏ၊ အံႏဗာႏသားတဲ့ အဝ်ႏ။ နဝ်ꩻ ကအံႏဗာႏသားတဲ့ တခိန်ႏမွေးတာ။ လဲ့အံႏဗာႏဒွိုန်းသားတဲ့ နာꩻတရာꩻနီသွူနဝ်ꩻ မဲဉ်အသုန်းဆောင်ႏနဝ်ꩻ။ နဝ်ꩻ ဗွေႏစင်ꩻဟောꩻတဲ့ ဗွေႏစင်ꩻဟောꩻ ဒွိုန်းဒွိုန်းမသိနဝ်ꩻ ကောညတဝ်း ဟော်ꩻဆွာꩻတဝ်း။ သေင်ꩻခါ မိနစ် 20 လꩻနေ။ လꩻနေ။ အပေါင်း ချာငဝ်းပေါင်း ဝွေꩻဗာႏလွေꩻအလꩻ လꩻနေ။ ဒေါ့ꩻတွိုႏဒဲး ငဝ်းဖါတမစဲးတနာ။ နဝ်ꩻအာသေ အကျောင်ꩻပြုတွမ်ႏ တမုဲင်နဝ်ꩻ အဘိဓမ္မာ အခါတော်နီနဝ်ꩻ ကျောင်ꩻပြုတွမ်ႏ တမုဲင်နဝ်ꩻ ကျောင်ꩻပြုတွမ်ႏ အဘိဓမ္မာ အခါတော်နီ ကျောင်ꩻပြုတွမ်ႏ တမုဲင်နဝ်ꩻ အဘိဓမ္မာ အခါတော်မွူးနီꩻ။ နဝ်ꩻမꩻ နီတကာႏမူႏခိုသီး နီပအိုဝ်ႏကဲဉ်းအာအာ ပေါႏတွိုႏသွူ တန်ႏကဲဉ်းလာဗွေ အမာꩻတမုဲင်နဝ်ꩻ သံကွတ် မွဲတနဝ်ꩻ အမာꩻသံကွတ်နဝ်ꩻ ပေါႏထုံꩻကမ်းသွူနဝ်ꩻ နဝ်ꩻ တဲဒျာႏ သူရိယစန္ဒာခွန်နဝ်ꩻ တဲဒျာႏ မဟာသက္ကရာဇ် 105 နဝ်ꩻနဝ်ꩻ။ နဝ်ꩻမꩻ နီတကာႏခိုမူႏသီး တောင်ꩻနေ နေင်ႏဟာ ဗွေႏစင်ꩻဟော်ꩻဖေႏတရာꩻတမုဲင် တောင်ꩻနေ။ တောင်ꩻတဝ်းနဝ်ꩻ။ နဝ်ꩻမꩻ နေင်ႏဟာနဝ်ꩻ ပွိုးတွမ်ႏ သူရိယစန္ဒာခွန် ဘုရားကကျွားလွေꩻဒါႏ သထုံႏခမ်း နဝ်ꩻခရာႏ ဗွေႏစင်ꩻဖော်လဲ့သွူစင်ꩻတဲ့ ဟန်ႏနေင်ႏနဝ်ꩻ ဗွေႏစင်ꩻဖော်တအုံနဝ်ꩻ နဝ်ꩻမꩻ ဗွေႏစင်ꩻလွေꩻနေကော သံပုတ်နဝ်ꩻ တေဇစဲဉ်ႏမူကိုနဝ်ꩻ သူရိယစန္ဒာႏ ခွန်၊ တေဇစဲဉ်ႏမူကိုနဝ်ꩻ သူရိယစန္ဒာႏ ခွန်နဝ်ꩻ။ နဝ်ꩻနဝ်ꩻ နီပအိုဝ်ႏထုံꩻစံႏလဲ့မွေး ကောင်မင်းရီ သီကမာꩻဗာႏ သံပုတ်နဝ်ꩻ ကောပ်အကျောင်ꩻတမုဲင်ꩻ။ ထီရိုꩻပအိုဝ်ႏထုံꩻစံႏနဝ်ꩻ ကောင်မင်းရီနုဲင်းမုဲင်ꩻ။ နဝ်ꩻမꩻ သံပုတ်နဝ်ꩻ အစစနဝ်ꩻ သံ ဗုဒ္ဓ အဟဲ့ꩻနဝ်ꩻ ဟဲ့ꩻနဝ်ꩻ သံဗုဒ္ဓ နဝ်ꩻမꩻ သူရိယစန္ဒာႏခွန်နဝ်ꩻ မိဉ်ႏကြည်ညို မိဉ်ႏပူဇော်ငါ နီဗွေႏမျတ်ဘုရားတဲင် နေးတွမ်ႏ ကြောက်လွဉ် သူပေါင်းလွဉ်တဲင်တွော့ ဆစ်ခန်လွေꩻပင် ဗွေႏမျတ်ဘုရား အဝ်ႏကေꩻဇူꩻကျောင်ꩻ။ နဝ်ꩻမꩻ ဝွေꩻသီးနဝ်ꩻ ဗွေႏမျတ်ဘုရား မိဉ်ႏကြွလွဉ် ဖေႏနေး အကထင်ႏဖေႏ ဖေႏနေးကတဲဝါတဲင် သူရိယစန္ဒာႏခွန် မာꩻဖေႏနေး ဗွေႏမျတ်ဘုရားကျောင်ꩻ။ နဝ်ꩻမꩻ ယိုခါဝင်ꩻဟဲ့ꩻ သံပုတ် သံပုတ်နဝ်ꩻ အရုံးနဝ်ꩻ အလွဉ်ဒျာႏ သံဗုဒ္ဓနဝ်ꩻ ကွိုင်းညါဝင်ꩻကွိုင်းဟဲ့ꩻနဝ်ꩻလဲ့ သံဗုဒ္ဓ ကွိုင်းညါယိုခါ အဖန်မုဲင်နဝ်ꩻ သံပုတ်မုဲင်။ နဝ်ꩻမꩻ နဝ်ꩻခရာႏတဲ့ ဗွေႏစင်ꩻဒေါ့ꩻအာတုံးတဲ့နဝ်ꩻ ဗွေႏစင်ꩻတမိဉ်ႏဒေါ့ꩻ ဗွေႏစင်ꩻတမိဉ်ႏခြုဲင်းနဝ်ꩻ ရဟန်းသနီꩻနဝ်ꩻ အဘိဓမ္မာခါတောမုနီတဲင် ဗွေႏစင်ꩻဖေႏဖေႏတရာꩻမိဉ်ꩻ ဝါႏကျက်လဲဉ်းသွူ ရပ်သွော့နဝ်ꩻ တမုဲင်နဝ်ꩻ ဝါႏကျက်လဲဉ်းသွူ ရပ်သွော့နဝ်ꩻ။ နီတကမဝွေꩻသီးတဲ့ အမတဒျာႏနဝ်ꩻ အတခိန်ႏလိုꩻတဲ့ တရာꩻကဒုꩻကျက် တမုဲင်နဝ်ꩻ ဝါႏကျက်လဲဉ်းသွူ ရပ်သွော့နဝ်ꩻ တမုဲင်နဝ်ꩻ ဝါႏကျက်လဲဉ်းသွူ ရပ်သွော့နဝ်ꩻ။ မနဝ်ꩻကဗာႏ တယုံးတနဝ်ꩻ။ နဝ်ꩻမꩻ ဝါႏကျက်လဲဉ်းသွူ ရပ်သွော့နဝ်ꩻတဲ့ တဝါႏတွင်ꩻလုံးလုံး ကထွာဒါႏဗွေႏသံဃာႏသီးတဲ့ သတင်ꩻသွုံꩻ ကျောင်ꩻကို ကံကိုနဝ်ꩻ နဝ်ꩻမꩻ ကထွာဒါႏ နီတကာႏကိုသီးတဲ့ ဝါႏကျက်လဲဉ်းသွူ ရပ်သွော့နဝ်ꩻ။ နဝ်ꩻက နီတကာႏကိုသီး ရပ်နမ်းနဝ်ꩻ အီႏရပ်ဗာႏနုဲင်းမုဲင် အလိုꩻသေသနဝ်ꩻ။ နဝ်ꩻမꩻ ဝါႏကျက်လဲဉ်းသွူတွော့ ရပ်သွော့နဝ်ꩻ ဗွေႏစင်ꩻဖန်ဖေႏတရာꩻ ကဒုꩻကျက်နဝ်ꩻ။ နဝ်ꩻမꩻ ဗွေႏမျတ်ဘုရားဟော အတ္တနိဿေ ပိယဿေ ည ရက္ခိယ န သုရက္ခိတံ တေ န မညတရံ ယမံ ပတိသက္ခေယ ပန္တိတော။ နဝ်ꩻမꩻ ဗွေႏစင်ꩻကဖန်ဒါႏ ဝါႏကျက်လဲဉ်းသွူ ရပ်သွော့နဝ်ꩻ ဗွေႏစင်ꩻထူႏဖေႏ ဂါထာယိုကို နဝ်ꩻမꩻ ဝါႏကျက်လဲဉ်းသွူ ရပ်သွော့နဝ်ꩻတဲ့ နဝ်ꩻမꩻ နီတကာႏကိုသီး နုဲင်းယိုခါ အဝ်ႏ နီပအိုဝ်ႏခမ်း လွဉ်ထုံးလွဉ်ကျံႏ တွိုႏလွဉ်ထုဲင်ꩻခမ်းကိုနဝ်ꩻ လွဉ်ထုံးလွဉ်ကျံႏ တွိုႏလွဉ်ထုဲင်ꩻခမ်းကို ဖေႏနေးကခွေ ဖေႏနေးကခြား ဖေႏနေးကလူႏနင်ꩻထဲင်းထဲင်း ကတန်နင်ꩻထဲင်းထဲင်း ဖေႏနေးကထောက်ပံ့နင်ꩻမွိုး ကထောက်ပံ့နင်ꩻသာသနာႏ တဲင်တွော့ ဘဝတဲ့ တနီꩻသွူတနီꩻ တလာသွူတလာ ဘဝဖေႏနေးကတသင် ရေꩻရွယ်နဝ်ꩻ အတ္တနိဿေ ပိယဿေ ည ရက္ခိယ န သုရက္ခိတံ ခိုခိုမူမူ နီနာꩻမူကိုဖုံႏယိုတဲ့ နီမိဉ်ႏရပ်မွေးနီနမ်း ကရိုꩻနုဲင်းနဝ်ꩻ လိုꩻကရပ်မွေးဒါႏ နမ်း ခွေရပ်မွေးခွေနမ်းမွေးနေ အပေါႏသေ ပေါႏယူႏလ ပေါႏသေနမ်းနဝ်ꩻသွူနုဲင်းနဝ်ꩻနဝ်ꩻ တေ န မညတရံ ယမံ ပတိသက္ခေယ ပန္တိတော။ နေးတွမ်ႏဗာႏတရာꩻတမုဲင်တဲင်တွော့ အီႏရပ်ဗာႏနီနမ်း ရပ်နမ်းတဲ့ ရပ်ဗာႏဒါႏသွော့။ နဝ်ꩻမꩻ ရပ်ဗာႏတွမ်ႏတမုဲင်နယ်တဲင် အထာ ပိ ကဗ္ဗစေ ည တတိမံ။ ပထမတချက်နဝ်ꩻ နီတကာႏကိုသီး ဘဝ ဖေႏနေးကရပ်ဒါႏနမ်း ဖေႏနေးကရပ်ဒါႏဘဝနဝ်ꩻ ပထမတချက် ရပ်ဗာႏတွမ်ႏ သတိ။ ရပ်ဗာႏတမုဲင်နဝ်ꩻ ရပ်ဗာႏတမုဲင်နဝ်ꩻ သတိ။ တကာႏလုံးအဖျာ ရပ်ဗာႏတွမ်ႏတမုဲင်နဝ်ꩻ ရပ်ဗာႏတွမ်ႏ သတိနဝ်ꩻ။ ဒဲဉ်သီးလော်လဲဉ်းနဝ်ꩻ ဒဲဉ်သီးလော်လဲဉ်းနဝ်ꩻ တခိန်ႏလဲဉ်းနဝ်ꩻ။ နဝ်ꩻမꩻ ပထမတချမ်း နီတကာႏခွန်မွိုးသီး ဘဝဖေႏနေး ကထင်ႏထိုတဲင်တွော့ꩻ ရပ်ဗာႏတွမ်ႏနဝ်ꩻ ရပ်ဗာႏတွမ်ႏ သတိနဝ်ꩻ။ နီတကာႏခွန်မွိုးသီး ထိုမ်ႏကျံႏလွုမ်ꩻလာဖေႏစာꩻ ကုကား နဝ်ꩻလဲ့သင် စွုမ်ႏနီနီꩻ နီကအဝ်ႏလွုမ်ꩻ နီကအဝ်ႏလွေꩻ နီကအဝ်ႏကျံႏယိုနဝ်ꩻ သတိ မိဉ်ႏလွတ်နဝ်ꩻ နီတကာႏမွိုးသီး ဘဝ အီႏထင်ႏဖေႏနဝ်ꩻ အထင်ႏဖေႏတဝ်း။ ဗွိုန်နုဲင်း နီတကာႏမွိုးသီး ကဝါးဒါႏကားသွူနဝ်ꩻ အလွိုတမုဲင်နဝ်ꩻ သတိနဝ်ꩻ။ နဝ်ꩻမꩻ ဘဝတဲ့ ဖေႏနေး ကထဲ့ခွိုꩻမွိုးတဝ်း ဖေႏနေးကထင်ႏချို ဖေႏနေးကတေဝါးတဲင်တွော့ꩻ ထေင်းမꩻတွမ်ႏသတိ ထေင်းမꩻတွမ်ႏတမုဲင်နဝ်ꩻ တချမ်းနဝ်ꩻ။ နဝ်ꩻမꩻ ဒုတိယတချမ်းနဝ်ꩻ ထေင်းမꩻတွမ်ႏ ပညာႏ ထေင်းမꩻတွမ်ႏတမုဲင်နဝ်ꩻ ပညာႏ ရပ်ဗာႏတွမ်ႏပညာႏနဝ်ꩻ ရပ်ဗာႏတွမ်ႏပညာႏ။ ထွားချာ မိဉ်ႏဒေါ့ꩻဗာႏစံစံနဝ်ꩻ ဗွေႏစံသီး ဘဝတဲ့ နမ်းတနမ်း သေချာ နီတကာႏမွိုးသီး ဘဝတဲ့ နမ်းတနမ်းနဝ်ꩻ အသေချာသွတ်ꩻနဝ်ꩻ။ ယိုခါ နီဘဝနဝ်ꩻ အဆင်ႏနယ်မုဲင် နမ်းတနမ်းနဝ်ꩻ သေချာသွတ်ꩻ။ တဖုမိဉ်ႏတစွိုꩻတဝ်း တဖုမိဉ်ႏမာꩻတဲ့ တဖုတဲ့ ဖေႏနေးကစွိုꩻ ဖေႏနေးကတဲဝါးတဲ့ နေးတွမ်ႏထဝေဖန် နေးတွမ်ႏတစဉ်ꩻစာꩻ နေးတွမ်ႏပညာႏတဲင်တွော့ꩻ ရပ်ဗာႏ ထိန်ꩻသိမ်ꩻဗာႏ ထိန်ꩻသိမ်ꩻဗာႏချာ နီငါႏ ခွုမချာနဝ်ꩻ နီချာနဝ်ꩻ ခွုမချာနဝ်ꩻ နီချာနဝ်ꩻ သတိ တွမ်ႏ ပညာႏ ခွုမဗာႏနဝ်ꩻ နီဗာႏနဝ်ꩻသွူ။ သတိတွမ်ႏ ပညာႏ နီတကာႏခွန်မွိုးသီး အဒါႏနီပအိုဝ်ႏနယ် အဒါႏနီပအိုဝ်ႏနယ် ဒါႏနဝ်ꩻ နဝ်ꩻမꩻ ဗွေႏစံမွိုးလီနဝ်ꩻ လဝ်းရရဲင်း လဝ်းရရဲင်း ဒေါ့ꩻရရဲင်းနဝ်ꩻ နုဲင်းခမ်းချာသွူနဝ်ꩻ ပေါႏကွိုက်ခွန်ဗွေႏစံ အမိဉ်ႏလီ ထန်ႏနဝ်ꩻတဲ့ လဝ်းရရဲင်းသွူနဝ်ꩻ။ နဝ်ꩻမꩻ ဆရာႏတွမ်ႏတကာႏနဝ်ꩻ ငမ်းဆရာႏအဝ်ႏနီ အဲဉ်ႏတဝ်းနဝ်ꩻ ငမ်းဆရာႏအဲဉ်ႏတဝ်းနဝ်ꩻ။ နဝ်ꩻမꩻ သတိတွမ်ႏ ပညာႏ နီတကာႏခွန်မွိုးသီး သတိအဝ်ႏလဲဉ်းသွူ ပညာႏအဝ်ႏလဲဉ်းသွူတဲ့ ဖေႏနေးကထွာ ဘဝယို ဖေႏနေးကထွာ ဖေႏနေးကအောင်ႏမျင်ႏ ဘဝ ဖေႏနေးကထဲ့ခွိုꩻမွိုးတဝ်းတဲ့ အလွိုဗာႏတွမ်ႏ ဝီရိယ လွိုဗာႏတွမ်ႏတမုဲင်နဝ်ꩻ ဝီရိယမိဉ်ႏနွံ ဝီရိယမိဉ်ႏပင် ဝီရိယမိဉ်ႏအွဉ်နဝ်ꩻမꩻ နီတကာႏမွိုးသီး ကထွာဒါႏ သတိတွမ်ႏ ပညာႏ ကရိုꩻဒါႏ တရာꩻညိုနီပါꩻမုဲင် အီႏမာꩻထာꩻမာꩻသွူနဝ်ꩻ။ နဝ်ꩻမꩻ လွိုဗာႏတွမ်ႏတမုဲင်နဝ်ꩻ ဝီရိယ ခွုမပါꩻနဝ်ꩻ သိုပ်ꩻပါꩻနဝ်ꩻသွူနဝ်ꩻ။ နဝ်ꩻမꩻ နမ်းတနမ်း ယူႏလꩻချာ ခွေဘဝတွမ်ႏယိုခါနဝ်ꩻ ခွေတဖုစွိုꩻနယ်စွဉ်ႏနယ်နယ် ယူႏလꩻစွဉ်ႏနယ်နဝ်ꩻ မိဉ်ႏခလုဲင်ႏစွိုꩻကဒွိုန်း ရပ်နမ်း မိဉ်ႏခလုဲင်ႏဒါႏကဒွိုန်းတဲ့ ခွိုꩻလဲဉ်းသွူ ဗွေႏစံဖော် ဗွေႏစံဖုဲင်းတဲ့ နေးဒျာႏသွော့တွမ်ႏ သတိ နေးဒျာႏသွော့တွမ်ႏ ပညာႏ နေးဒျာႏသွော့တွမ်ႏ ဝီရိယ နေးတွမ်ႏတရာꩻယို သွံပါꩻတဲင် ဘဝဖေႏနေးကထင်ႏချို ဘဝဖေႏနေးကတဲဝါး တဘဝတဘဝတဲင်တွော့ꩻ ရပ်ဗာႏတွမ်ႏသနဝ်ꩻ ထိန်ꩻဗာႏတွမ်ႏသနဝ်ꩻ ပတ်စုဗာႏတွမ်ႏသနဝ်ꩻ။ နဝ်ꩻမꩻ ဟန်ႏသနီꩻ နီတကာႏမွိုးသီး ကထင်ႏလူႏ ကထင်ႏပန်နဝ်ꩻတဲ့ ကွပ်ပွိုးစွဉ်ႏရပ်ငမ်းမွေး ကွပ်ပွိုးစွဉ်ႏရပ်ငမ်း ရပ်သꩻ ရပ်ဘဝနဝ်ꩻမꩻ ဖျင်တနီꩻတစိ ထင်ႏလူႏ ထင်ႏတန်နုဲင်းနဝ်ꩻ။ နဝ်ꩻမꩻ ဗွေႏစံနုဲင်းမဟာ ခလာမွူးနီꩻယိုနဝ်ꩻ အီႏဒွိုန်းသွတ်ꩻ အီႏဒွိုန်းစာႏက ဖေႏဖူးဝေး အမျာꩻဖုံႏတဲ့ နုဲင်းမဟာနဝ်ꩻ တွမ်ႏထုံꩻ တွမ်ႏမောင်း တွမ်ႏငမ်း ဖျင်ဖေႏ ဒွိုန်းသွတ်ꩻ ဒွိုန်းသွတ်ꩻနဝ်ꩻ ဒွိုန်းသွတ်ꩻနဝ်ꩻ သွမ်အလူႏယာႏငါသွူနဝ်ꩻ ဒွိုန်းသွတ်ꩻ တနာရီ 2 နာရီ မွူးရဝ်းတဲ့ ထွူစဝ်းနုဲင်းနဝ်ꩻ မွူးရဝ်းယိုနဝ်ꩻ အီႏဒွိုန်း အီႏစာႏက ဗွေႏမျတ်ဘုရား ပါတွမ်ႏတပည့်တပါ ရဟန်ꩻသံဃာႏ ပါတွမ်ႏ အရဟံတ်မဲဉ်နာကို ကမျှော်တွိုႏလွဉ်ဒါႏ နီတကာႏခွန်မွိုး ခွန်နင်ꩻသီး အတွက်တာႏနုဲင်းနဝ်ꩻ။ နဝ်ꩻမꩻ ရဲလမ်းဗွေႏစံနဝ်ꩻ သန်ႏမိဉ်ႏလူႏဒျာႏ စေတနာႏ ယံငါကုသိုလ်ထွာ သန်ႏမိဉ်ႏလူႏဒျာႏ စေတနာႏ ယံငါကုသိုလ်ထွာ နီရတနာႏတခိန်ႏနဝ်ꩻ။ နဝ်ꩻမꩻ နီတကာႏမွိုးသီး ခလာတန်ႏကျက် ကွေအီႏတွိုႏတဲင် မိဉ်ႏတွိုႏတန်ႏကျက်သွူနဝ်ꩻ အီႏတန်လူႏ အီႏတန်တန် အီႏတန်ဆောက်တဲ့ ကုသိုလ်အစွိုးစွိုး အမျိုꩻသွူနဝ်ꩻ။ ကွပ်သꩻသနဝ်ꩻထွာတဲင် ဟန်ႏသနီꩻ ကုသိုလ်ထွာတဝ်းနယ်နဝ်ꩻ။ ကုသိုလ်ထွာလဲ့ အကျောင်ꩻပြုတွမ်ႏ နီတကာႏခွန်မွိုး ခွန်နင်ꩻသီး သင်ꩻတမိဉ်ႏလူꩻ သင်ꩻတမိဉ်ႏတန် သင်ꩻတမိဉ်ႏပူဇော်ဒါႏ စေတနာနဝ်ꩻတဲ့ ဟန်ႏသနီꩻတယိုနဝ်ꩻ ကုသိုလ်တရေရေ အောင်အောင်မြင်မြင် ထွာတလဲ့နဝ်ꩻ ထွာလဲ့။ ရေꩻမသင်္ဃာ ကပ်လူႏဗာႏ ယင်ငါကုသိုလ်ထွာ ရေꩻမသင်္ဃာ ကပ်လူႏဗာႏ ယင်ငါကုသိုလ်ထွာ ရေꩻမတမုဲင်နဝ်ꩻ ရေꩻမသင်္ဃာ။ သင်္ဃာထိုနဝ်ꩻ သမုဒိသင်္ဃာ အရိယသင်္ဃာ။ ပုဂ္ဂိုလ်တပါꩻလိုꩻ ဝွေꩻနဝ်ꩻ ခွုမ်ကာꩻတဲင် အရိယပုဂ္ဂိုလ် သမုဒိသင်္ဃာ သင်္ဃာလို့လို့ ရေꩻမနဝ်ꩻတဲင် ဒေါ့ꩻနီတကာႏ ဂုဏ်သီး ကုသိုလ်ထူ ကုသိုလ်မြတ် ကုသိုလ်မင်္ဂလာ ထွာခါယလဲ့သွူနယ် ဟန်ႏသနီꩻ နမ်းကပ်တွိုႏဗာႏ စေတနာ ယင်ငါကုသိုလ်ထွာ နဝ်ꩻဟန်ႏသနီꩻ နမ်းတွိုႏတောတဲင် ထင်ႏလူႏတွိုႏဗာႏနဝ်ꩻ ထင်ႏလူႏတွိုႏဗာႏနဝ်ꩻ ထင်ႏလူႏတွိုႏ ထင်ႏကပ်တွိုႏ နေတွမ်ႏပုဗ္ဗမုဇ္ဇအရာ စေတနာသွံပါꩻ အွဉ်ႏထန်ႏအာတဲင် သေင်ꩻတွမ်ႏကတူႏ လူႏလွေꩻတန်လွေꩻငါ နဝ်ꩻတဲ့ ကုသိုလ်ထွာလဲ့သွူ။ နဝ်ꩻ နေတကာႏမူႏသီး ယူဒါႏ မိဉ်ႏသေစာဒါႏနဝ်ꩻ ဟန်ႏသနီꩻ ကုသိုလ်ထူ ကုသိုလ်မြတ် ထွာအာလဲ့သွူနဝ်ꩻ။ နဝ်ꩻမꩻ ဝွေꩻမျတ်ဘုရာꩻ သနတန္တခွန် အကဆုံꩻမ အကဒေါ့ꩻဒါႏ ငဝ်းဖေႏနဝ်ꩻအဝ်ႏသွူနဝ်ꩻ။ နဝ်ꩻမꩻ အရိုꩻနုဲင်းမုဲင်နယ်တဲ့ အလဒ္ဓဝိဇ္ဇသပ္ပတ္တိ ပုဗ္ဗေ အတ္တမုဇာဏိတံ န ပုဗ္ဗေ ဒနာမေတိတံ ဣတိ ပစ္စာနုတပ္ပတ္တိ။ နဝ်ꩻမꩻ သနတန္တခွန် ငဝ်းဆုံꩻမဖေႏတဲ့ နဝ်ꩻမꩻ ကားဆားယိုတပုဒ် မိဉ်ႏဒေါ့ꩻဗာႏတွမ်ႏ နီမွိုးငဝ်း မိဉ်ႏလောက်ဗာႏတွမ်ႏ နီဖါငွါ၊ နီမွိုးငဝ်း နီဖါငွါ၊ နီမွိုးဖရာꩻဖါဖရာꩻ ငဝ်းထုံꩻစာႏ နေတကာႏကိုမူႏသီး အွဉ်ႏထေင်းနေ အွဉ်ႏတထေင်းမွိုးတဝ်းလော။ ဒန်အိုမျအထုဲင်ꩻတဲ့ အွဉ်ႏတထေင်းထိုဒျာႏ ခွိုပအိုဝ်ႏမွိုးဖရာꩻဖါဖရာꩻသီး ငဝ်းငွါ အထွာနေ ထွာတဝ်း အွဉ်ႏတထေင်းနေ ထေင်းတဝ်းလော။ နဝ်ꩻမꩻ အရိုꩻနုဲင်းမုဲင်နယ်တဲ့ နဝ်ꩻမꩻ ဗွေႏစင်ꩻမိဉ်ႏဟော်ꩻရိုꩻရိုꩻဗော့တဲ့ သနာ နေတကာႏကိုမူႏသီး အဝ်ႏတထေင်းဒါႏမွေးနေ နဝ်ꩻမꩻ ဒေါ့ꩻလဗွေႏစင်ꩻနဝ်ꩻ ရွယ်ꩻအဝ်ႏမဲဉ်ခါ ရဲင်ꩻတလာတွင်ꩻ သောင်းသာစီးပွား မျတ်ကျိုꩻစာꩻထွူ စို့ꩻခါရန်ပုံး ခံယားဖုံးမꩻ ဆုဲင်ꩻချာနောင်လာ ခြွေချမ်ꩻသာ။ နဝ်ꩻမꩻ သနတန္တခွန်နဝ်ꩻ ဆုံꩻမငဝ်းနုဲင်းနဝ်ꩻ။ နဝ်ꩻမꩻ နီနဝ်ꩻ ရွယ်ꩻအဝ်ႏပေႏ ရဲင်ꩻအဝ်ႏတလာတွင်ꩻတဲင်တွော့ꩻ မွိုးခွိုအရွယ်ꩻအဝ်ႏ ဖုံးနွောင်ꩻ ယမ်းနွောင်ꩻ မာꩻနွောင်ꩻ အခိန်ႏတောတွင်ꩻနဝ်ꩻ စူရောင်ꩻသေခါဗာႏတမုဲင်နဝ်ꩻ ရွဉ်ခံဥစ္စာ ပစ္စည်းဖုံးနဝ်ꩻ။ နဝ်ꩻမꩻ နီတကာႏကိုမူႏသီး ကလွဉ်ထုဲင်ꩻတဲ့ နေတွမ်ႏရေꩻရချာမွိုးတနယ်နဝ်ꩻ ရွဉ်ဖေႏနေးကလꩻအာအာ ဖေႏနေးကခြေ ဖေႏနေးကထင်ႏချို ဖေႏနေးကလူႏနွောင်ꩻထဲင်းထဲင်း ဖေႏနေးကထောက်ပံ့နွောင်ꩻမွိုး လူႏနွောင်ꩻမွိုး လူႏနွောင်ꩻဖါနယ်နဝ်ꩻ။ နဝ်ꩻမꩻ နုဲင်းယိုခါ အခိန်ႏအဝ်ႏမဲဉ်တဲ့ နီတကာႏမူႏသီး မိဉ်ႏတစူရောင်ꩻတဝ်းမွိုးနဝ်ꩻ မိဉ်ႏတစူရောင်ꩻတဝ်း ရွဉ်ခံ ပစ္စည်းဥစ္စာ သဲင်ꩻခံရတနာဖုံးနယ်နဝ်ꩻ နီတကာႏမူႏသီး သက်အရွယ်ꩻ မိဉ်ႏလွဉ်လဲဉ်းသွူနဝ်ꩻ အဆင်ပြေနေ အဆင်ပြေတဝ်းနဝ်ꩻ မိဉ်ႏလွဉ်ခိန်ႏသွူနဝ်ꩻ တွမ်ႏရိုꩻမွိုးတဝ်းလိုꩻလာ နီတကာႏကိုမူႏသီး ဖူးဖုံးဝေးငါတဲ့ တထွာတဝ်းနဝ်ꩻ အမွေးနယ် မွေးတနယ်နဝ်ꩻ မွေးနဝ်ꩻ ပေါႏလွဉ်ခမ်းတဲ့တနဝ်ꩻ မꩻသွဉ်းနယ်နဝ်ꩻ မꩻသွဉ်းနယ် ငဝ်းဆီမွေး ငဝ်းဗွေႏမွေးနယ် ရွဉ်ခမ်းတဲ့တနဝ်ꩻ မꩻသွဉ်းနယ်နဝ်ꩻ မꩻသွဉ်းတဝ်း မꩻသွဉ်းနယ် မꩻသွဉ်းတဝ်းနဝ်ꩻ။ ကွပ်နဝ်ꩻမꩻ နီတကာႏမူႏသီးနဝ်ꩻ မွိုးခွိုရွယ်ꩻအဝ်ႏမဲဉ်တွင်ꩻ ရဲင်ꩻအဝ်ႏတလာတွင်ꩻတဲ့ ခွေကျိုꩻစာꩻက ရွဉ်ခံဥစ္စာ ပစ္စည်း သာသနာႏဖုံႏယိုမꩻ မိဉ်ႏဟာသွူ တနီꩻဖါနဝ်ꩻ ဖေႏနေးကအုံချမ်ꩻချမ်ꩻသာႏ သာဗာႏနဝ်ꩻ။ နဝ်ꩻမꩻ ရဲဉ်ႏအဝ်ႏတလာ တွင်ꩻ လွေꩻနွောင်ꩻ လိုပ်ꩻနွောင်ꩻ သဲင်ꩻနွောင်ꩻထိန်ꩻနဝ်ꩻ စုလောမ်သွော့ပညာႏ။ နဝ်ꩻမꩻ ရက်သွော့နမ်း မာꩻတမုဲင်နဝ်ꩻ ရက်သွော့နမ်းသနဝ်ꩻ မိဉ်ႏရက်နမ်းတဲ့ ရွေးအဝ်ႏမဲင်ထိန်ꩻနဝ်ꩻ စုရောမ်ဗာႏ ရဟန္တာဥစ္စာဖုံႏနဝ်ꩻ။ နဝ်ꩻသွူနီꩻ နီတကာႏမွိုးသီး ကထန်ႏနာႏတရာꩻဖုံႏသီးယိုနဝ်ꩻ အရွေးအဝ်ႏမဲင်လွဉ်လွဉ်နဝ်ꩻ ရွေးအဝ်ႏမဲင်လွဉ်လွဉ် ရဲဉ်ႏတလာလွဉ်လွဉ်တဲင်တွော့ꩻ စုရောမ်မွေးမွေး ရဟန္တာဥစ္စာဖုံႏနဝ်ꩻ စုရောမ်နေ။ အပေါမိဉ်ႏစုနဝ်ꩻ အငဝ်းပီဗိုင်ႏနဝ်ꩻသွူ။ နဝ်ꩻမꩻ သရတရကွန် ဆုံꩻမꩻငဝ်းတချာသွူနဝ်ꩻ။ နဝ်ꩻမꩻ နီတကာႏမွိုးသီး ရွေးအဝ်ႏမဲင်ထိန်ꩻ မိဉ်ႏတစုရောမ်တဝ်း နာꩻထွာနေမုဲင်နယ်တဲ့ မိဉ်ႏဖြာꩻနဝ်ꩻသွူ တနီꩻခါ တနီꩻတွင်ꩻသွူနဝ်ꩻ လꩻဆုဲင်ꩻဒါႏနဝ်ꩻတာႏ ပေါရဟန္တာဥစ္စာ မိဉ်ႏခြေားနဝ်ꩻလဲဉ်းနဝ်ꩻ ဖူးဝေးစွိုးခွိုꩻဝင်ꩻ ထွားလိုꩻတဲ့ အဆေꩻနဝ်ꩻ ကွပ်နဝ်ꩻမꩻ ဖေႏနေးကထာꩻမွိုန်းစနဝ်ꩻတဲင် ယိုခါ သက်ရွေးအဝ်ႏမဲင်တွင်ꩻ ရက်သွော့နမ်း ရက်သွော့ဘဝတဲင်တွော့ꩻ စုရောမ်ထုံးရောမ်တကုဲင်းသွော့ ပစ္စည်းဥစ္စာ မိဉ်ႏဖြာꩻတနီꩻခါနဝ်ꩻမꩻ နောင်တလꩻဗာႏတဝ်းနဝ်ꩻ သရတရကွန် စု ဆုံꩻမꩻဖေႏငဝ်းနဝ်ꩻ ကမာꩻနဝ်ꩻသွူနဝ်ꩻ။ တစရူပံ ပုရိသန္တံ မယါ သီဘနာတိက္ခိတံ ကိဉ္စဝုဋ္ဌီ အတိပတ်တ ဣတိ ပစ္စာနုဿပ္ပတ္တိ။ နဝ်ꩻ သရတရကွန် ဆုံꩻမꩻငဝ်း ဒုတိယတမွော်။ နဝ်ꩻမꩻ နီတကာႏမွိုးသီး ရွတ်လယင်းဗွေႏစင်ꩻနဝ်ꩻ မိဉ်ႏအဝ်ႏတခေင်တန်တဲ့ သွော့ကတူနဝ်ꩻ အွဉ်ငဝ်းကိုအွီႏတဲင်တွော့ꩻ မာꩻတမုဲင်နဝ်ꩻ ရွတ်သာသာယင်းနဝ်ꩻ ရွတ်လယင်းဗွေႏစင်ꩻနဝ်ꩻ။ ရွေးပေႏဆာခါ ဉာဏ်တလာတွင်ꩻ သွင်သပညာႏ လွိုနမ်းတာႏယို သွဉ်ဒါႏဓမ္မ အောင်ႏမျင်ႏဗာႏငါ ဆုဲင်ꩻချာနောင်လာ ခြွေချမ်ꩻသာႏ။ နဝ်ꩻမꩻ ရွေးအဝ်ႏပေႏ ရွေးအဝ်ႏမဲင်ထိန်ꩻတဲင်တွော့ꩻ စုရောမ်ထုံးရောမ် သွင်သသွော့ပညာႏ။ ပညာႏကရိုꩻနဝ်ꩻ နီတကာႏမွိုးသီး ယူႏမွေးတဝ်း ထင်ႏကျောင်ꩻ သွဉ်အလိတ်ကျောင်ꩻမူႏနဝ်ꩻ မွေးတဝ်း ဘဝလွိုနမ်းတာႏ ဘဝလွိုနမ်းကမ်းကို ဖေႏနေးကဗွာ ဖေႏနေးကဗွိုန်နုဲင်းဗွိုန်ထွꩻဝင်ꩻတဲင်တွော့ꩻ နီတကာႏမွိုးသီး ကဝါသနာႏ ကမိဉ်ႏမာꩻဒါႏ ပညာႏအမျိုꩻမုဲင် တလိုႏတဝ်းတဲ့နဝ်ꩻ သွဉ်ဒါႏဒါႏ သွဉ်လက်လက် မာꩻတမုဲင်နဝ်ꩻ သွဉ်ဒါႏဒါႏ သွဉ်လက်လက် သွဉ်တက်တက် မာꩻတမုဲင်နဝ်ꩻ သွဉ်ဒါႏဒါႏ သွဉ်တက်တက် သွဉ်လက်လက် သွဉ်ဒါႏဒါႏ သွဉ်တက်တက် သွဉ်လက်လက် ပေါနဝ်ꩻ သွံဗာႏနီꩻနဝ်ꩻသွူနဝ်ꩻတဲ့ နီတကာႏမွိုးသီး ဘဝလွိုနမ်းယိုနဝ်ꩻ ခုဲင်ႏနေယိုနဝ်ꩻ ခုဲင်ႏနေ ခုဲင်ႏတဝ်းနဝ်ꩻ ခုဲင်ႏနေ ခုဲင်ႏတဝ်းနဝ်ꩻ။ ပေါနဝ်ꩻမꩻ ပျင်စံးတဲ့နဝ်ꩻ ပျင်သင်္ကေတတဲ့နဝ်ꩻ လွိုနမ်းဘဝလွိုအီနမ်းအတွက်တာႏ ဖေႏနေးကဗွာတဲင်တွော့ꩻ နီတကာႏမွိုးသီး ကဝါသနာႏဒါႏ ပညာႏအမျိုꩻမုဲင် တလိုႏတဝ်း။ နဝ်ꩻ သွဉ်တက်တက် သွဉ်လက်လက် သွဉ်ဒါႏဒါႏ နဝ်ꩻတဲ့ နီတကာႏမွိုးသီး ခွေခါချမ်ꩻသာႏနဝ်ꩻသွူနဝ်ꩻ။ နဝ်ꩻမꩻ နီတကာႏမွိုးသီး မိဉ်ႏသွဉ်ဒါႏဒါႏ မိဉ်ႏသွဉ်တက်တက် တစွိုးစွိုး တမျိုꩻမျိုꩻနဝ်ꩻမꩻ နီတကာႏမွိုးသီး မိဉ်ႏဖြာꩻတနီꩻခါသွူနဝ်ꩻ နောင်တလꩻဗာႏနေနဝ်ꩻ လꩻဗာႏတဝ်း။ ပေါနဝ်ꩻမꩻ ရွေးအဝ်ႏပေႏခါတဲ့ နီတကာႏခွန်ကိုခွန်နင်ꩻသီး စုရောမ်ထုံးကျန် စုရောမ်သီခါသွော့ ရဟန္တာဥစ္စာရတနာ။ သွဉ်ဒါႏဒါႏ သွဉ်တက်တက် သွဉ်လက်လက်သွော့ ဘဝလွိုနမ်းအီအတွက်တာႏ ဘဝလွိုနမ်း ဖေႏနေးကဗွာ ဖေႏနေးကခြွေအီအတာႏ ထာꩻဒါႏတစွိုးစွိုး တမျိုꩻမျိုꩻနဝ်ꩻ သွဉ်ဒါႏဒါႏခါနဝ်ꩻမꩻ နီတကာႏမွိုးသီး ချမ်ꩻသာႏ။ နဝ်ꩻ နီတကာႏမွိုးသီး အီရက်နေနမ်းနဝ်ꩻ အီရက်နေနမ်း လွေꩻရက်တနဝ်ꩻ မွေးယဝ်ꩻတဖါနဝ်ꩻ ရက်နမ်းတဲ့ အလွဉ်နေနဝ်ꩻတဲ့ ထွာတမုဲင်နဝ်ꩻ တွမ်ႏသင် တွမ်ႏယဲကျိုး တဝွန်ဝွန် တွမ်ႏထမ်းဖါတဖျက်ဖျက် တနီꩻနဝ်ꩻ တနီꩻခါ မွေး ရက်နမ်းတဲ့ ရက်နမ်းတဲ့ မွေး။ နဝ်ꩻမꩻရက်နမ်းတဲ့ ရက်သွော့ဒါဒါ။ နဝ်ꩻမꩻ ဝါႏကျဲးသွူနဝ်ꩻ မꩻတမုဲင်နဝ်ꩻ ရက်သွော့နမ်း။ ဝါႏကျဲးသွူနဝ်ꩻ မꩻတမုဲင်နဝ်ꩻ ရက်သွော့နမ်း။ ရက်သွော့နမ်းနဝ်ꩻ ရက်သွော့နမ်း ရက်သွော့ဘဝ။ နဝ်ꩻမꩻ နီတကာႏမူႏသီး ဘဝအဆင်ပြေ အဆင်ထွူ အောင်မြင်နဝ်ꩻ။ နဝ်ꩻမꩻ ဗွေႏစင်ꩻ မိဉ်ႏဟော်ꩻ မိဉ်ႏခြုဲင်းတဲ့ ဟန်အီႏလဲ ဟန်အီႏဆွာနဝ်ꩻ နဝ်ꩻမꩻ ဟန်သနီ နီတကာႏမူႏသီး အကလူး အကတန်ဒါႏ ဒဲဉ်သွမ်ꩻထီ ကစအစွိုးစွိုး အမျိုꩻမျိုꩻ အရဒါႏဖုံႏနဝ်ꩻ ပွိုင်းလဲ့တဲ့ ဗွေႏစင်ꩻ ဟော်ꩻလဲဉ်းနဝ်ꩻ။ သွမ်ꩻအကျိုꩻတဲ့ ဗွေႏစင်ꩻ ဟော်ꩻဖေႏလဲဉ်း၊ မေႏအကျိုꩻတဲ့ ဗွေႏစင်ꩻ ဟော်ꩻဖေႏလဲဉ်း၊ တဝ်းအကျိုꩻဖုံႏတဲ့ ဗွေႏစင်ꩻ ဟော်ꩻဖေႏလဲဉ်း။ ပွိုင်းဝွို့တွမ်ႏ နေင်ႏဟာ ပွိုင်းဝွို့တွမ်ႏ အဘိဓမ္မာအခါတော် မွူးနီꩻအကျောင်ꩻခရာႏဖုံႏတနဝ်ꩻတဲ့ ဗွေႏစင်ꩻ ဟော်ꩻဖေႏလဲဉ်း။ ဒါႏနီတကာႏမူႏသီး တောင်းနဝ်ꩻသေတဝ်းနေ။ ဒါႏဗွေႏစင်ꩻနဝ်ꩻ တောင်းနယ်သွူနဝ်ꩻ။ နေင်ႏဟာနဝ်ꩻ ဗွေႏစင်ꩻ သက္ကဖေႏဖေႏ နီတကာႏမူႏသီး တရာꩻတမုဲင်နယ်တဲ့ ဗွေႏစင်ꩻ ဟော်ꩻတမုဲင်နယ်တဲ့ အဝ်ႏတောင်းသွူနဝ်ꩻ။ ဒါႏ နီတကာႏမူႏသီးနဝ်ꩻ တောင်းဗော့ဖေႏဆဲးတိတ်လိုꩻမွေးနေ။ မွေးနေ။ ယဝ်ꩻတနဝ်ꩻနဝ်ꩻ ဆဲးထင်ꩻမွေးနဝ်ꩻ ကလိုꩻကမသီး နီပေါက်တဆဲးနယ်။ နီပေါက်မွေးနေ။ နဝ်ꩻမꩻ ဟန်သနီ မွူးနီꩻထွူ မွူးနီꩻမျအကို မာꩻကုသိုလ်ႏတဲ့ နေးတွမ်ႏစေတနာႏဗာႏဗာႏနီ ဗွေႏစင်ꩻထွားနဝ်ꩻမွေးနေ။ မဟာတဲ့နဝ်ꩻ ဟန်သနီတဲ့နဝ်ꩻ နေးတွမ်ႏစေတနာႏသွံပါꩻ ပန်ဆင်ငါ ထေင်းတတူလူႏ ထေင်းတတူတန် ဟိုသီးငါလွေꩻနဝ်ꩻ တက္ကိစ္စဂါရဝကုသိုလ်ႏ တက္ကိစ္စဂါရဝဒါနနဝ်ꩻ မာꩻလွေꩻနဝ်ꩻ။ နဝ်ꩻမꩻ နီတကာႏမူႏသီး ကမာꩻဗာႏကုသိုလ်ႏနဝ်ꩻ ဟန်သနီနဝ်ꩻ ဆုတောင်းဟဝ်ဟဝ်မွေးနေ။ ဆုတောင်းဟဝ်ဟဝ် ဆုတောင်း ထာꩻဆုတောင်းဖေႏတဲ့ အဝ်ႏလွိုနဝ်ꩻ ထာꩻဆုတောင်း ထာꩻကော့ꩻမောင်ꩻချာဖေႏတဲ့ အဝ်ႏလွို။ နဝ်ꩻမꩻ အဆုဲင်ꩻသွတ်ꩻ ဗွေႏစင်ꩻ အီႏအွဉ်ႏထွူ အီႏအွဉ်ႏသွတ်ꩻ အီႏအွဉ်ႏသဝ်းလဲဉ်းသွူတဲင် မိဉ်ႏအဝ်ႏတခေင်တဒျာႏ မꩻတမုဲင်နဝ်ꩻ အသွော့ကတူနဝ်ꩻ။ နဝ်ꩻမꩻ ရောမ်ဗွေႏစင်ꩻနဝ်ꩻ အဆုဲင်ꩻသွတ်ꩻ ဗွေႏစင်ꩻ အီႏအွဉ်ႏသွတ်ꩻ သွူတရာꩻနီဖြုံႏနဝ်ꩻ ရောမ်ဗွေႏစင်ꩻ။ ထွာနုဲင်းဆꩻပို သꩻဗွာလိုꩻ သွံမျိုꩻအောင်ႏမျင်ႏ ထွာဗာႏသွူ။ ထွာနုဲင်းဆꩻပို သꩻဗွာလိုꩻ သွံမျိုꩻအောင်ႏမျင်ႏ ထွာဗာႏသွူ။ နဝ်ꩻ ပထမတချပ်နဝ်ꩻ ဗွေႏစင်ꩻလိုꩻဖေႏ ရက်သွော့နမ်း ရက်သွော့ဘဝ။ ရက်သွော့နမ်း ရက်သွော့ဘဝနဝ်ꩻ ရက်ဗာႏတွမ်ႏတမုဲင်နဝ်ꩻ ရက်ဗာႏတွမ်ႏ တရာꩻခွုမုဲင်ပါနဝ်ꩻ သွံပါꩻခွုမုဲင်ပါနဝ်ꩻ။ နီတကာႏမူႏသီး အဝ်ႏထင်ႏငါတရာꩻတဲ့ အဝ်ႏယိုမိဉ်ႏသဲင်ꩻဝင်ꩻ မိဉ်ႏဗွေႏစင်ꩻ ဟော်ꩻ ဗွေႏစင်ꩻခြုဲင်းဖေႏ တရာꩻတမုဲင်နယ်တဲ့။ ဟန်သနီနဝ်ꩻ ဗွေႏစင်ꩻ ဟော်ꩻဖေႏတရာꩻနဝ်ꩻ တလီꩻဖေႏလါ ယဖေႏတာ ဟော်ꩻဖေႏတရာꩻတမုဲင်နယ် သေတဝ်း။ မွေးနေ ဖေႏနေးတွမ်ႏထွာမွေးနဝ်ꩻ သနဝ်ꩻမွေးနေ။ တွမ်ႏဝွေꩻသီး ကရိုꩻဒျာႏ ပတကာႏအဒုံမုဲင် မကောင်ꩻသီးတဲ့။ ဒေါ့ꩻတကာႏဒုံနဝ်ꩻ အရိုꩻတဲ့ မောက်ꩻနောင်သွူ အနွိုးကွီး နွိုးမꩻ နွိုးစွိုꩻ နွိုးစနဝ်ꩻ။ အနဝ်ꩻလောꩻစနယ် နဝ်ꩻလောꩻစနယ် ခမ်းဖုံႏ နွိုးစွိုꩻ နွိုးစနဝ်ꩻ။ ဒေါ့ꩻတကာႏရီး အသွꩻရီး နဝ်ꩻတကာႏ နအံႏဗာႏဖိုနီꩻ နတွိုႏဗာႏဖိုနီꩻ တွိုႏဗာႏဖိုတာႏ ခွိုꩻနွိုးတွိုႏတွမ်ႏဒေါ့ꩻမွေး။ ယိုတဲ့ နီတကာႏမူႏသီး ဖေႏနေးထွာမွေးနဝ်ꩻ သနဝ်ꩻနဝ်ꩻ ဗွေႏစင်ꩻ ဟော်ꩻတရာꩻ ယမွေးယမုဲင် ဟော်ꩻတရာꩻတမုဲင်နယ်တဲ့ သေတဝ်း။ ဖေႏနေးတွမ်ႏထွာမွေးနဝ်ꩻမွေးနေ။ နဝ်ꩻမꩻ ဗွေႏစင်ꩻ ဟော်ꩻတရာꩻတမုဲင်နယ်နဝ်ꩻ ဝါႏကျဲးလဲဉ်းသွူ ရက်သွော့နမ်း။ ရက်နမ်းနဝ်ꩻ ရက်ဗာႏတွမ်ႏတမုဲင်နဝ်ꩻ ရက်ဗာႏတွမ်ႏ တရာꩻခွုမုဲင်ပါနဝ်ꩻ သွံပါꩻ။ ပထမတပါꩻနဝ်ꩻ သတိ။ တမုဲင်နဝ်ꩻ သတိ။ ဒုတိယတပါꩻနဝ်ꩻ ပညာ။ တတိယတပါꩻနဝ်ꩻ ဝီရိယ။ နေးတွမ်ႏသတိ နေးတွမ်ႏပညာ နေးတွမ်ႏဝီရိယ နွံအာတဲင် နီတကာႏမူႏခိုသီး မိဉ်ႏရင်ꩻဒါႏနမ်း မိဉ်ႏကမ်းဒါႏ နီတကာႏခိုမူႏသီး ဘဝနဝ်ꩻ နီတကာႏခိုမူႏခွန်နင်ꩻသီး တမိဉ်ႏလꩻဒါႏ ထာꩻချမ်ꩻသာႏ ထာꩻဖွေꩻထာꩻခါႏ ထာꩻအောင်ႏမျင်ႏသွူနဝ်ꩻ လꩻဗာႏနဝ်ꩻ လꩻဗာႏ။ ကွပ်နဝ်ꩻမꩻ နေးသွော့တွမ်ႏတရာꩻယို သွံပါꩻတဲ့ ရက်ဒါႏဒါႏသွော့။ နဝ်ꩻမꩻ အဝ်ႏကုဲင်ဘဝ မိဉ်ႏမိဉ်ႏအောင်ႏမျင်ႏ ဗွေႏစင်ꩻ ကရိုꩻဒါႏနဝ်ꩻ သွံပါꩻပျင် ခွုမုဲင်ပါနဝ်ꩻ သွံပါꩻ။ ပထမနဝ်ꩻ ထွာနုဲင်းဗာႏတဲ့ မꩻတမုဲင်နဝ်ꩻ ထွာနုဲင်းဗာႏ။ ထွာနုဲင်းဗာႏ ဝင်ꩻတမာꩻသွူ။ တမုဲင်နဝ်ꩻ ထွာနုဲင်းဗာႏနဝ်ꩻ ဗွေႏစင်ꩻ ဒေါ့ꩻလွဉ်ဒျာႏနဝ်ꩻသွူ ဟူခိုးလွဉ်ဒျာႏသားတဲ့ အဝ်ႏဒျာႏမွေးနေ။ နဝ်ꩻမꩻ ပထမတချပ်နဝ်ꩻ တမုဲင်နဝ်ꩻ ထွာနုဲင်းဗာႏဝင်ꩻမာꩻ။ မꩻတမုဲင်နဝ်ꩻ ထွာနုဲင်းဗာႏဝင်ꩻမာꩻမွေးနေ။ ဆရာႏပညာ သီးညာꩻယိုနဝ်ꩻ အဝ်ႏတမုဲင်ꩻအလောင်းနဝ်ꩻ အဝ်ႏဝင်ꩻအလောင်း အဝ်ႏပါအလောင်းလာ အဝ်ႏဝင်ꩻအလောင်းလွုမ်ꩻမွေး။ ကွပ်နဝ်ꩻ ဗာႏမာꩻတမုဲင်ꩻနဝ်ꩻ ထွားနုဲင်းဗာႏ မွေးတနယ်ꩻနဝ်ꩻ ထွားနုဲင်းဗာႏ။ ပညာႏယိုနဝ်ꩻ အဝ်ႏဝင်ꩻအလောင်းလွုမ်ꩻတဲ့ ထွားနုဲင်းဗာႏ။ ဆပိုဗာႏ မာꩻတမုဲင်ꩻနဝ်ꩻ ဆပို ဒုတိယတဗာႏနဝ်ꩻ တမုဲင်ꩻနဝ်ꩻ ဆပိုဗာႏ တမုဲင်ꩻနဝ်ꩻ ဆပို။ ပထမတချက်နဝ်ꩻ ထွားနုဲင်းဗာႏ မိမိအောင်ႏမျင်ႏတဲ့ ထွားနုဲင်းဗာႏ ဝင်ꩻမာꩻ ဝင်ꩻဆောင်ႏရန်ႏနုဲင်း ဝင်ꩻမာꩻနုဲင်း။ ဒုတိယတဗာႏနဝ်ꩻ ဆပိုဗာႏ ဆင်ပိုဗာႏအနေနဝ်ꩻ။ နဝ်ꩻမꩻ ဆင်ပိုဗာႏ ဝင်ꩻမာꩻနုဲင်းသွူတဲ့ ခွေမိဉ်ႏမာꩻနုဲင်းယိုနဝ်ꩻ အီႏထွာနုဲင်းယိုမွေး။ ခွေမိဉ်ႏမာꩻ ခွေမိဉ်ႏဆောင်ႏရန်ႏနုဲင်းယိုနဝ်ꩻ ဝင်ꩻအီႏကျိုး popular အီႏထွာတဲ့ ခွေအီႏချမ်ꩻသာႏမွေးနဝ်ꩻတဲ့ ဆပိုဗာႏ။ တတိယတဗာႏနဝ်ꩻ နေဗာႏတွမ်ႏ သꩻစေတနာႏ ဗွာဗွာ လွိုဗာႏသꩻဗွာ လွိုဗာႏတမုဲင်ꩻနဝ်ꩻ သꩻဗွာ လွိုဗာႏတမုဲင်ꩻနဝ်ꩻ သꩻဗွာ။ ဝွေꩻစံႏယဲန်ꩻထွူလဲဉ်းတရာꩻမွေး ငဝ်းထန်ႏတဲ့။ တတိယတဗာႏနဝ်ꩻ သꩻဗွာ။ ထွားနုဲင်း ဆပို သꩻဗွာ လိုꩻ သွံမျိုꩻ အောင်ႏဗာႏ သွံမျိုꩻ အောင်ႏမျင်ႏ ထွာဗာႏသွူ။ နဝ်ꩻတရာꩻသွံပါꩻ နဝ်ꩻဒါႏ နီတကာႏဝွေꩻသီး ရက်နမ်းတဲ့ ရက်ဒါႏနုဲင်းသွူ ရက်ဗာႏတွမ်ႏ သတိ ရက်ဗာႏတွမ်ႏ ပညာႏ နဝ်ꩻလိုꩻငါႏ နေတွမ်ႏဝီရိယ နွံအာတဲ့ ရက်ဗာႏနမ်း။ နဝ်ꩻက နီရက်နမ်းနုဲင်းသွူနုဲင်းနဝ်ꩻ ဖေႏနေးကခွေ ဖေႏနေးကထာꩻ ဖေႏနေးအောင်ႏမျင်ႏအတာႏနဝ်ꩻ ထွားနုဲင်းဗာႏဝင်ꩻ ဆင်ပိုဗာႏ မာꩻပိုဗာႏ အနေတသသ အွဉ်ႏသꩻဗွာဗွာ ဗာႏနုဲင်းနဝ်ꩻ။ နဝ်ꩻမꩻ သနာတန်တခွန် ငဝ်းချိုမနဝ်ꩻ ထွူမုဲင်နွာနဝ်ꩻ နီနွာ ထွူမုဲင်နွာနဝ်ꩻ နီနွာ။ အတထေင်းလိုꩻလဲ့နဝ်ꩻ တထေင်းလိုꩻလဲ့နဝ်ꩻ တထေင်းလိုꩻလဲ့နဝ်ꩻ။ နဝ်ꩻမꩻ သနာတန်တခွန် ငဝ်းချိုမတဲ့ နီနွာ ရွယ်ႏအဝ်ႏပေႏအခိန်ႏ အဝ်ႏတွင်ꩻနဝ်ꩻ စုဗာႏ ရွဉ်ခံဥစ္စာ။ ရွယ်ႏအဝ်ႏမဲဉ်ႏခိန်ႏ ရဲဉ်ႏကလာတွင်ꩻနဝ်ꩻ သွဉ်ဒါဒါဗာႏ ပညာႏ။ ထွူမုဲင်နွာနဝ်ꩻ နီနွာ။ နဝ်ꩻ နီနွာ။ နဝ်ꩻမꩻ ဝွေꩻစံႏအသဝ်အသိုꩻသွူတရာꩻနဝ်ꩻ နဝ်ꩻမꩻ နီကံသီး ကတူႏလꩻဒါႏမွေး မြောက်တခိန်ႏတဲ့ ကတူႏလꩻလဲ့နဝ်ꩻ။ နဝ်ꩻမꩻ မိဉ်ႏဟိုခိုတဲ့ ယင်းခါ အီႏလင်ꩻသွုံꩻထောက်ဗာႏသွူမွေး။ နဝ်ꩻမꩻ ဝွေꩻစံႏအသွတ်ꩻအသဝ်လဲဉ်းသွူ။ နဝ်ꩻမꩻ ဝွေꩻစံႏကဟော်ꩻဖော်ကဗွောင်ဖေႏဒါႏ နီတကာႏခွန်မူႏခွန်နင်ꩻသီး အတွက်တာႏရန်ႏသနီꩻ နီတကာႏခွန်မူႏသီး ထင်ႏလူႏထင်ႏတန်ႏနုဲင်းယိုတဲ့ ဝွေꩻစံႏဟော်ꩻဖေႏတရာꩻ မိဉ်ႏနဝ်ꩻ ဝါႏကျွဉ်ႏလဲဉ်းသွူ ရသနာႏ တရာꩻနဝ်ꩻ ဝွေꩻစံႏအသွတ်ꩻ နီကုံႏဖေႏလဲဉ်းသွူတဲင် နဝ်ꩻမꩻ သနီꩻတကာႏ တကာႏခွန်မူႏခွန်နင်ꩻ သွံဖြေꩻဖေႏ သွံဖြာꩻဖြာꩻ တထင်ႏနာႏဗာႏတရာꩻ အကျိုး မင်္ဂလာ သုခ ချမ်းသာယံ ပထွာ လွေꩻသဲင်ꩻချင်ꩻငါ ကံဥပါဒ် အန္တရာယ်ယ ငတ်ꩻလွရန် သူႏရေꩻတွိုင်ꩻသာယို အောင်ႏကူစွိုး ပျဉ်းယံစံဖြိုး စွုမ်ႏဘဝ နင်ꩻသာ သုခ ယံ စွိုးစွိုးမင်ꩻဖိုတဖူꩻယံ ဖေႏနေးကတွိုႏ နဝ်ꩻလိုꩻမကာႏ ဟန်ႏသနီꩻတယိုနဝ်ꩻ အကျောင်ꩻပျိုးသော အဘိဓမ္မာ အခါတော် မွူးနီꩻထွူ မွူးနီꩻမျတ်အကိုတဲင် ကောကထွာဒါႏသောင် အလူႏတရားကား ထီအလူႏတရားကား စစရာရာ ကထင်ႏလူႏ ကထင်ႏတန် အလူႏအစွိုးစွိုး အမျိုꩻမျိုꩻ အရဝ်ႏဒဝ်ႏဖုံႏယိုနဝ်ꩻ နီတကာႏခွန်မူႏခွန်နင်ꩻသီး စွုမ်ႏဖြေꩻဖြေꩻ စွုမ်ႏဖြာꩻဖြာꩻ တေဇာတနျာ ဟန်ႏသနီꩻယိုမာꩻ ကငါတေဇာတနျာ ဟန်ႏသီးယိုမာꩻလွေꩻ ဖေႏရန်ႏအန္တရာယ်အစွိုးစွိုး ဖေႏနေးမော့ꩻဗာႏမွိုန်းတဝ်း ထီဗာႏမွိုန်းတဝ်းလာလာသွူတဲင် ကောပ်ပွိုးကုသိုလ်ကံ ပါရမီယို စွဲးကမ်းပင်လသင် ဖေႏနီတကာႏမူႏသီး ဘဝတဲင်ယံ ဖေႏနေးကခွဲ ကကျုံႏဒျာႏသွော့ သွော့ဟဝ် သွော့ခွ ယံ ဖေႏနေးကမော့ꩻဒျာႏသွော့ သထေးဟဝ် သထေးခွ သထေးဒါႏ သထေးအလိင်မာꩻသွူတဲင် လောကီရတနာ ကရိုꩻဒါႏ ရွဉ်ခံဥစ္စာ ပစ္စည်းဖုံႏနဝ်ꩻတဲ့ ဟဝ်ဟဝ်ဒါဒါ စုဗာႏ ရောမ်ဗာႏသွူတဲင် အထုဲင်ꩻသွတ်ꩻ မဂ္ဂလာပုံညာ နိဗ္ဗာန်ချမ်းသာသွူယို ယိုယိုသာသာ ယံဖေႏနေးကလ ယံဖေႏနေးကတွိုႏဗာႏ ခန်ဝွင်ꩻကွိုꩻနယ် ဟန်ႏသနီꩻ သောင်အလူႏတရားကား ထီအလူႏတရားကား အလူႏတရားကား အစွိုးစွိုး အမျိုꩻမျိုꩻ အဒဝ်ဒဝ် နီတကာႏခွန်မူႏခွန်နင်ꩻသီး ပါတွမ်ႏတရာꩻနဝ်ꩻ အကောင်းဆုတောင်းကောင်းသီး ယလိုꩻအတာႏဖုံႏ အားလုံးတင့်ဝေး။ သာဓု သာဓု သာဓု။ ယိုလဲဉ်းနဝ်ꩻ ဖေႏသွဉ်ခွန်ကုမာရ အီႏဝွေꩻအမျတ် ချာဖေႏထီ။ ဖူးဝေးဖေႏတန်သီးဖုံႏတဲ့ အာရုံႏကျိုꩻလဝင်ꩻဖုံႏ ဆုံꩻထီႏဆုံꩻသာꩻတနယ်ဩ။ နဝ်ꩻမꩻ စိုꩻမꩻတကုင် စိုꩻတယုံသာႏ ဆျာꩻလသွူနေား ခွေသွဉ်းကောမိဉ်ႏဒေါ့ꩻထေး နဝ်ꩻမꩻ နီဝွေꩻသီးတဲ့ ဆျာꩻလင်သီးနေား ယိုခါနဝ်ꩻ ဖုံႏသွူသွူ အာရုံႏကျိုꩻ ယိုခါနဝ်ꩻ။ ဗန္တေ ဩဝေꩻစဝ်သံဃာႏ သမာယံ သန္တိတကာမိယော သံဃာဝဋ္ဌဒုက္ခတော သံဃာဝဋ္ဌဒုက္ခယော နော ယံ ဝဿံ သံဃာဝဋ္ဌဒုက္ခယော နော ယံ ဝဿံ သန္တိသုကွီႏနေငဝ်းတဲင် တိသရဏေန သဟ သေမ်ꩻသီလံ ဖလတရာသံဃာႏ ရတနာမြတ်ဂုဏ်ထူး တကာႏဖုံႏမူႏနီသွဉ်းသီး တိင်ထော်တန်ကတူ ရိုသေထင်ဗွေဩ။ နဝ်ꩻမꩻတဲင်တော ဟံႏတနီꩻယုံအခါ တင်ႏကျပ်လာဗွေအခါတွင် ဒဲဉ်သွမ်ပတ်အလူႏတကံ သီႏသဲင်ႏကျာꩻတထုံႏဖေႏ စွိုးရခါ သထာꩻပွာꩻပေါႏပေါက်လွင် စေတနာခံႏသွဉ်ပေါႏပေါက်ထင် လူႏတန်ဒဲဉ်ဟန်ႏခမꩻထျꩻ နဝ်ꩻသွူတဲင်မꩻ သမဝ်ကား ဒဲဉ်မောင်ဟိင်ခါကစကလူႏတန် အလူႏတကာႏခွန်ဗူႏဒုံ သထာꩻဝွေꩻသုင် မင်ꩻကင်ꩻစီꩻ လူႏထင်ႏဗာႏထီခွန်ဗူႏသီး နဝ်ꩻမꩻတဲင်နေား ကထွာဒင် ခွိုင်ꩻကလူႏတကာႏသွမ်ပတ်ကစ ပင်သဗ္ဗတကုသိုလ်ကံ စေတနာ ဟန်ႏနီꩻအသာယောငါခါ အဝ်ႏကုဲင်တင်ႏခါကလူႏဒါႏ ဒင်ႏပေါက်သာသာရဟာရ ခွန်ကုမာရနင်ꩻထင်ႏလာ ခွိုင်ꩻကလူႏပါဒင်ႏသွမ်ပေါက် ပင်သဗ္ဗတကုသိုလ်ကံ စေတနာ ဝွေꩻစဝ်သံဃာႏအသင်္ဃာႏ ပသေတခါကလူႏဒါႏ နဝကမ္မကုသိုလ်ကံ စေတနာ သင်္ကန်းသီလကလူႏပါ သထာꩻလက်ခါဒင်ႏသကျုံႏထွူ ကလူႏတင်ႏတင်ႏ ပင်သီလဒါနကုသိုလ်ကံ စေတနာ ခွိုင်ꩻကလူႏပါပုဂ္ဂိုလ်ယော နွံသွင်တောဖုံႏပေါကရဲဉ်ႏတာႏ အလူႏသင်္ဃာႏဝွေꩻဖုံႏလဲ့ ကုသိုလ်နဝ်ꩻလဲ့ ပင်သဗ္ဗတကုသိုလ်ကံ စေတနာ လုတ်ꩻစိတ်ယောနေား ကကျော်တာႏ ကလူႏတင်ႏတာႏပုဂ္ဂိုလ်ဖုံႏ နဝ်ꩻလဲ့ ကလူႏတင်ႏတင်ႏ ဖူးဝေးအတာႏလွဉ်ဟန်ႏကျောင်ꩻ ကကပ်ကလောင်ꩻ ဒင်ႏသွမ်ပတ် ကလူႏကတန်ဖုံႏဒုက္ခ ပင်သဗ္ဗတကုသိုလ်ကံ စေတနာ ဟန်ႏနီꩻအသာယောငါခါ သင်္ဃီလောအကလူႏပါ ပင်သဗ္ဗတကုသိုလ်ကံ စေတနာ ခွိုင်ꩻကမဟာဗွေႏတန်ယော သဘာတန်ပေါက ကဝေကလုံပန် နင်ꩻသွမ်စိုꩻသွမ်ကင်ꩻ ကပစ္စည်း ကဒွိုကထေꩻ ကဝုတ်ပတ် နဝ်ꩻလဲ့ ကယဒါနကုသိုလ်ကံ စေတနာ ဟန်ႏနီꩻအသာအောင်ႏမျင်ႏထွူ သဒ္ဓါဖုံႏယော ကကကသ သင်္ဃီမဟာဒါနအသဒ္ဓါ ကုသိုလ်အမျိုးမျိုး ဒျာႏကျော်ကရောနဝ်ꩻရာ ဒေသလဲ့အပြဲး သတ်သဲဒဲလပဲ ကတန်ဘုံကံ တန်လန်းကူ လေလူဝိပတိ ကုတ်စီသူရောကံ မောဘမလာလာ ကံညာလဲ့ဒုက္ခ သောတသတံ ယောင်သံသရိကျ သမ္မာဝုတ္တဒုက္ခတော သမ္မာဝုတ္တဒုက္ခယော နော ယံ ဝဿံ နိဗ္ဗာနတပစ္စယော နိဗ္ဗာန်ယောနော အထောက်အပံ့များသွားသည်တဲ့ ပသေနံမ တေတယောငမငမငါ သတိကံကလောဘကျော် တံသင်္သာနိမသငါ ဧတံယငါကံဥပတ် အန္တရာယ်ငါကံရန်သူ ရေတံသာယုအောင်ကုသ ကဲယံတံခွေတုံဘဝ နန္တသုခယံလာစု မဂ္ဂောတဘူကံနိဗ္ဗာန် နဝ်ꩻလဲ့နံ နန္ယဘိသံတိကလာပါကရေဝေတောယော ယောတဲင်သော ပတ္ထနာလဲ့သွူကွင် သုတောင်းလဲ့သွူစံ ဝိသတိဝေလံ အရိ ရိသင်္ခါဟနိအတံ သံတိကမပါဒနာ ကပ္ပတံ သံရိပုတ္တသ ကာယံ သံတိယောနံ သံ ဂေါရံပတေ တေ နိဿန္တိယော။ တစိနိသာဓုဗျမ္မာ တိရဗ္ဗနာဒေဝနုဿနံ ကုသောအမျှအမျှတံ ဟိတံသော မာတာပိတာ မွိုးတွမ်ႏဖါ သာရိယခါကျောင်ꩻတရာꩻ ညာတကဗွေပေါင်း လိုꩻလမ်းလိုꩻကျောင်ꩻအလုံးလိုꩻ ကုသောအမျှအမျှတံ ဟိတံသော ကေပညာနိဗ္ဗာန်ကရတ်ျာသုကအောက်တံ သေတုမာတာ မွိုးတွမ်ႏဖါ သာရိယခါကျောင်ꩻတရာꩻ ညာတကဗွေပေါင်း လိုꩻလမ်းလိုꩻကျောင်ꩻအလုံးလိုꩻ ကုသောအမျှအမျှတံ ဟိတံသော ယောနဝခါကလန္တံ သန္တိဒါနသဗ္ဗာတိံ သင်္ချဗွေဘောခါ ကပြတံကဗွေပေါင်း လိုꩻလမ်းလိုꩻကျောင်ꩻအလုံးလိုꩻ ကုသောအမျှအမျှတံ ဟိတံသော မုသုတနိဗ္ဗာန်သေတံ မုကံတတိသေတံ သန္တိဟောမိသန္တိကာ ယောနဝေကုသောအမျှအမျှတံ ဟိတံသော သုပနံသုပကျောင်ꩻ လိုꩻကျောင်ꩻပတိသေ သန္တိဗုဒ္ဓဘာသာ သာသနာ လိုꩻဘုံဒါပင်တိန်နိုင် ကကလိုꩻလိုꩻလိုꩻကပဒံရေဝတ္တကျော် ထဲခမ်းယောနောကအဝ်ႏတံ နံခမ်းရတာကအဝ်ႏပုံ လိုꩻခမ်းလိုꩻတုံဘုံဒါကမလိုꩻလိုꩻ ဘုံတုံဒီမဲဘုံကိုယော လိုꩻလိုꩻယမ ပိယယမ ဒေဝလိုꩻတနံ သတ္တရတ္တဝိရုလက္ခ ဝိရုလက္ခ ကိုဝေရ တနံတနိပါ တိယယမ ဒေဝလိုꩻတနံ အကတကျော် ဘုံမကျော် လောကကျော် တကုသောအမျှအမျှအမျှတံ ဟိတံသော ကုသောအမျှအမျှတံ ဟိတံသော ကုသောအမျှအမျှတံ သုတံခါ နံသက္ကံသာယကဝဏ္ဏောဝေတိယော။ သာဓု သာဓု သာဓု။ ကုသိုလ်အမျှအမျှအမျှ တိဝဝဏ္ဏောဝေတိယော။ သာဓု သာဓု သာဓု။ ကုသိုလ်အမျှအမျှအမျှ တိဝဝဏ္ဏောဝေတိယော။ သာဓု သာဓု သာဓု။ ကုသိုလ်အမျှအမျှအမျှ တိဝဝဏ္ဏောဝေတိယော။ သာဓု သာဓု သာဓု။ ကံကောင်းဖြတ်သလား။ ဩကာသ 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 ကာယကံ ဝစီကံ မနောကံ ကံကံသွံပါး တပါးပါးယို သွဉ်းသီးဖဲ့ꩻမꩻ မိဉ်ႏအဝ်ႏဒါႏလဲ့ ယံတဲလူလင် ယံကံညာလွတ် လွတ်ပေစေတနာ သဘာဝံဘဝ ဒုက္ခရုံးလူ ဒုက္ခိယံ ဝဲလံဝိခွံ တလဲင်နီလဲင် သုမဲင်သုတဲင် ကံသောဒုသေ ကိဉ္စေဝရ တရာသံဃာ ရတနာမြတ်ဆုံးသူ ဝဲသူသူဩ။ သဗ္ဗီတိယော ဝိဝဇ္ဇန္တု သဗ္ဗရောဂော ဝိနဿန္တု။ မာ တေ ဘဝန္တန္တရာယာ သုခိ ဒီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တိ အာယု ဝဏ္ဏော သုခံ ဖလံ။ တမုဲင်ꩻ နီဗွေႏသီးဖလူႏ ရွဉ်မွူးသားဖုံႏနဝ်ꩻ ကသူႏထောင်ႏပန်းသွူဒဲဉ်သား ဖေႏက နီဗွေႏသီးရွဉ်နဝ်ꩻ ဖေႏထန်ႏ နီဗွေႏသီးရွဉ် သူႏထောင်ႏကဝင်ꩻတဲ့ လꩻတမုဲင်ꩻ နီဗွေႏသီးရွဉ် မွူးလိုꩻအာလိုꩻနဝ်ꩻ ကသူႏထောင်ႏပန်းသွူဒဲဉ်သား ကသူႏထောင်ႏဒဲဉ်သားတဲ့ ဗဲဉ်ကိုစေကိုရွဉ် နီဗွေႏသီး လိုꩻလူႏမွူး ဗွေႏသီးတာႏမွူးနဝ်ꩻ ဗွေႏသီး စေထန်ႏ အနဝ်ꩻမီးတွို့တဲ့ လင် ကျောင်ꩻလင်နဝ်ꩻ။